རྒྱང་མཐོང་སློབ་སྟོན་གྱི་ལས་རིམ་གཟིགས་མི་ཏེ་སློབ་ཕྲུག་ག་ར་ལུ་སྐུ་གཟུགས་བཟང་པོ། ལྷག་པར་དུ་ཏེ་སློབ་རིམ་11པ་དང་12པའི་གི་སློབ་ཕྲུག་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ཁྱེད་སློབ་ཕྲུག་ཚུ་གིས་ད་རིས་ང་གིས་ནཱ་ལས་མར་སྟོན་ནི་ཨིན་མི་གི་དོན་ཚན་འདི་ཏེ་དོན་ཚན་འདི་ནང་ལུ་ཏེ་ཧུ་རེ་རེ་སྦེ་བཅའ་མར་གཏོགས་འོང་ཟེར་མནོ་བའི་རེ་བ་ཡོད། ད་ད་རེས་ཀྱི་དོན་ཚན་འདི་ག་ཅི་སྐོར་ལས་སྨོ་ཟེར་བ་ཅིན་བརྗོད་སྒྲ་ཕྱོགས་མཚུངས་ཀྱི་ཡིག་དེབ་འཁྲོལ་སྤོང་ཟེར། ད་ང་བཅས་ར་གི་རྫོང་ཁ་གི་ངག་ཤེས་ནང་ལུ་སླབ་པའི་གི་གནས་སྐབས་འདི་ནང་ལུ་བརྗོད་སྒྲ་ཅོག་ར་གཅིགཔ་ལེ་ཤ་ར་ཡོད། དེ་འབདཝ་ད་ལུ་བརྗོད་སྒྲ་ཅོག་ར་གཅིགཔ་འདི་ཚུ་ག་ར་ཡི་གུ་དེབ་ཅོག་ར་གཅིགཔ་ཨིན་པས་ག་ཟེར་བ་ཅིན་དེ་སྦེ་མེན་པས། ད་ཨ་ནི་འབད་ནི་འདི་གིས་ཏེ་འཛོལ་བ་འགྱོ་ནི་གི་ཉེན་ཁ་ཡོད་པ། དཔེར་ན་ཀ་ཅིག་ལུ་ཆ་བཞག་སྟེ་འབད་རུང་ཀ་ཀ་ཀ་ཟེར་སླབ་དགོཔ་ལེ་ཤ་ར་ཡོད། ཆུ་ཡི་ཀ་ལུ་ཡང་ཀ་ཟེར་སླབ་འོང་། མངའ་བདག་རིན་པོ་ཆེ་གིས་བཀའ་གནང་མི་འདི་ལུ་ཡང་ཀ་ཟེར་སླབ་འོང་། ཏེ་ང་བཅས་ར་བཞེས་སྒོ་ག་ཅི་ར་ཐུབ་ཅིག་བཀོ་སྦེ་ཐུབ་འདི་ཀ་པ་པ་ཡར་སོང་ཟེར་བ་ཅིན་འདི་ལུ་ཡང་ཀ་ཟེར་སླབ་ཨིན། ཨ་ཙི་ཀ་སོང་ནུག་ཟེར། ད་ཨ་ནི་བཟུམ་གྱི་ཏེ་སླབ་ད་ལུ་ཏེ་ཁ་ནང་ལས་བརྗོད་སྒྲ་འདི་ཅོག་ར་གཅིག། དེ་འབདཝ་ད་ལུ་ཡི་གུ་འབྲི་བའི་སྐབས་སུ་སོ་སོ་ཡོད། ད་ཨ་ནི་ཚུ་མགུ་མ་འཐོམ་ནི་གི་དོན་ལུ་ཏེ་ཁྱེད་ཀྱིས་ལེགས་ཤོམ་སྦེ་བཅའ་མར་གཏོགས་དགོཔ་འདི་ཏེ་གནམ་མེད་ས་མེད་ཁག་ཆེ། ཏེ་འདི་དང་གཅིག་ཁར་ལུ་ཏེ་དོན་ཚན་གཉིས་པ་འདི་ཆོས་སྐད་དང་རྫོང་ཁའི་ཁྱད་པར་ཟེར། ད་ང་བཅས་ར་གི་བརྡ་གཞུང་འདི་གཞི་ཆོས་སྐད་ལུ་བཅོལ་ཏེ་གིས་སྦེ་ཏེ་འབག་འོངམ་ཨིན། ད་ཨ་ནི་འབད་ནི་འདི་གིས་མང་ཤོས་ར་ཏེ་ཆོས་སྐད་ང་བཅས་ར་རྫོང་ཁ་སླབ་པའི་གི་གནས་སྐབས་འདི་ནང་ལུ་ཆོས་སྐད་ཀྱི་མིང་ཚིག་ཚུ་ལག་ལེན་འཐབ་སྦེ་ཏེ་རྫོང་ཁ་འདི་གཞན་གྱིས་ཧ་མ་གོཝ་ཏེ་བཟོཝ་ཨིན་པས། ད་ཨ་ནི་འབད་ནི་འདི་གིས་ཏེ་ཆོས་སྐད་ནང་ལུ་སླབ་མི་གི་རྫོང་ཁ་འདི་མིང་ཚིག་བརྗོད་སྒྲ་འདི་རྫོང་ཁ་ནང་ལུ་ག་དེ་སྦེ་སླབ་ཨིན་མས་ག། ད་ཨ་ནི་ཚུ་ཡང་ཏེ་ད་རིས་ནཱ་ལས་མར་ལེགས་ཤོམ་སྦེ་ཤེས་ཚུགས། ཏེ་ཁྱེད་ག་ར་གིས་ལེགས་ཤོམ་སྦེ་བཅའ་མར་གཏོགས་ཟེར་སླབ་ནི་ཨིན། ད་དང་པ་ར་སློབ་སྦྱོང་གི་ལས་དོན་དམིགས་ཡུལ་དགོ་པས། ཏེ་སློབ་སྦྱོང་ཁྱེད་ཀྱིས་སློབ་སྟོན་འདི་ནང་ལུ་བཅའ་མར་གཏོགས་ཏེ་སྦེ་ལྷབ་དགོཔ་ག་ཅི་སྨོ། ད་སློབ་སྟོན་འདི་མཇུག་བསྡུཝ་ད་སློབ་ཕྲུག་ཚུ་གིས་གཤམ་འཁོད་དོན་ཚན་ཚུ་ཧ་གོ་སྟེ་འབྲི་ལྷབ་འབད་ཚུགས་ཟེརཝ་མས། ད་ལས་དོན་དང་པ་འདི་བརྗོད་སྒྲ་གཅིག་རུང་ཡིག་དེབ་མ་འདྲཝ་ཡོད་ཚུལ། ད་ཁ་ལས་སླབ་པའི་གི་སྐབས་སུ་བརྗོད་སྒྲ་ཅོག་ར་གཅིགཔ་ཨིན་ཏེ་འབད་རུང་ཡི་གུ་གི་དེབ་མ་འདྲཝ་ཡོདཔ་ཨིནམ་འདི་ཁྱེད་ཀྱིས་ཧ་གོ་དགོ། དེ་ལས་བརྗོད་སྒྲ་ཕྱོགས་མཚུངས་ཀྱི་ཡིག་དེབ་ཀྱི་དཔེ་ཟེར། ད་བརྗོད་སྒྲ་ཅོག་ར་གཅིགཔ་ཡོད་དེ་འབད་རུང་ཡི་གུ་གི་དེབ་མ་འདྲཝ་ག་དེ་སྦེ་ཡོདཔ་ཨིན་ན་ནཱ་ལས་མར་དཔེ་དག་པ་ཅིག་བཀོད་འོང་། ཨ་ནི་དཔེ་འདི་ཚུ་ཡང་ཁྱེད་ཀྱིས་ཧ་གོ་བའི་གུ་ལུ་ད་ཨ་ནི་དཔེ་འདི་ལས་རིགས་བསྒྲེས་ཏེ་གིས་སྦེ་ཁྱེད་ར་ཚུ་གིས་དབྱེ་བ་དཔྱད་ཞིབ་འབད་དགོཔ་འདི་ཁག་ཆེ། དེ་ལས་གསུམ་པ་ཟེརཝ་ད་ལུ་ཆོས་སྐད་དང་རྫོང་ཁའི་ཡིག་དེབ་དང་ཕྲད་རྣམ་དབྱེ་གི་ཁྱད་པར་འདི་ཚུ་ཡང་ཧ་གོ་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ད་རེས་ནངས་པ་མི་མང་ཤོས་ཀྱིས་ར་སླབ་ཨིན་མས། རྫོང་ཁ་སླབ་ད་ལུ་འབྲུག་པའི་མི་གིས་རྫོང་ཁ་ཧ་མི་གོ་བས་ཟེར། འདི་ག་ཅི་གི་སྐྱོན་ཨིན་ན་ཟེར་བ་ཅིན་ང་བཅས་ར་གི་བརྡ་གཞུང་འདི་གཞི་ཆོས་སྐད་ལུ་བཅོལ་བཅོལཝ་འབད་ནི་འདི་གིས་ཏེ་ང་བཅས་ར་གི་རྫོང་ཁ་གི་ངག་ཤེས་ནང་ཡོད་མི་གི་མིང་ཚིག་འདི་ཚུ་ལག་ལེན་མ་འཐབ་པར་ཆོས་སྐད་ནང་ཡོད་མི་གི་མིང་ཚིག་ཚུ་ལག་ལེན་འཐབ། ཆོས་སྐད་ཀྱི་སུམ་རྟགས་ནང་ཡོད་མི་ག་ཨིན་མི་འདི་ལག་ལེན་འཐབ་འབད་བ་ཅིན་ཏེ་ང་བཅས་ག་ར་མགུ་འཐོམ་པའི་གི་གཞི་ལུ་འགྱོ་ནི་ཨིན་ཟེར། དེ་འབད་ནི་འདི་གིས་ང་བཅས་ར་དཔེ་ཆ་ལྷབ་མི་ཅིག་འབད་ནི་འདི་གིས་ཆོས་སྐད་ཀྱི་སུམ་རྟགས་འདི་ང་བཅས་ར་གིས་ལེགས་ཤོམ་སྦེ་ཧ་གོ་དགོ། ང་བཅས་ར་གི་ངག་ཤེས་ནང་ལུ་ཏེ་ང་བཅས་ར་གི་རྫོང་ཁ་ནང་ལུ་རྩོམ་སྟེ་ཡོད་མི་གི་བརྡ་གཞུང་འདི་ཁྱེད་ཀྱིས་ལེགས་ཤོམ་སྦེ་ར་ཧ་གོ་དགོ། ཆོས་སྐད་ཀྱི་ཕྲད་དང་རྣམ་དབྱེ་འདི་ཚུ་ཡང་ལེགས་ཤོམ་སྦེ་ཧ་གོ་དགོ། དེ་བཟུམ་སྦེ་ང་བཅས་ར་གི་རྫོང་ཁ་གི་ཕྲད་དང་རྣམ་དབྱེ་འདི་ཚུ་ལེགས་ཤོམ་སྦེ་ཧ་གོ་སྟེ་གིས་སྦེ་དབྱེ་བ་དཔྱད་ཞིབ་བཟུམ་ཅིག་འབད་བ་ཅིན་འདི་ནང་ལུ་སྟབས་མ་བདེཝ་ག་ནི་ཡང་མི་ཐོན་ཟེར་སླབ་ནི་ཨིན། ད་བརྗོད་སྒྲ་འདྲ་རུང་ཡི་གུ་གི་དེབ་མ་འདྲ་བའི་གི་དཔེ་ཅིག་ང་ནཱ་ལས་བཀོད་དེ་ཡོད། ཡ་ནཱ་ལུ་རྒྱང་མཐོང་ནང་ལུ་ཐོན་ཏེ་ཡོད། ཁྱེད་ཀྱིས་ལེགས་ཤོམ་སྦེ་ཚར་གཅིག་བལྟ་ཤིག། དཔེར་ན་ཚིག་ཚར་གཅིག་ལྷབ་བཟུམ་ཅིག་འབད་བ་ཅིན་མི་སེར་དཀའ་ངལ་ཡོད་མི་ཚུ་ལུ་དཔོན་གྱིས་གྲོགས་རམ་འབད་དགོ་པའི་བཀའ་རྒྱ་གནང་ཡི་ཟེར་བའི་སྐབས་སུ་ཡ་གྱལ་གོང་མའི་ནང་ལུ་ས་སྟོང་ཡོད། ཨ་ནི་ས་སྟོང་ནང་ལུ་དཀའ་ངལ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 ་ཟེར་ཡི་གུ་དེབ་མ་འདྲཝ་བཞི་བཙུགས་ཏེ་ཡོད། དེ་འབདཝ་ད་ལུ་ཁ་ལས་སླབ་པའི་གི་སྐབས་སུ་བརྗོད་སྒྲ་འདི་ཅོག་ར་གཅིག། ཧེ་མ་གི་འདི་བའོ་ཀ་འ་ཨིན་མས། ལོག་ཤུལ་ལས་ཀྱི་འདི་གཉིས་པམ་འདི་ས་ཀ་བཏགས་སྐ་ཨིན་མས། གསུམ་པམ་འདི་ར་ཀ་བཏགས་རྐ་ཨིན་མས། བཞི་པམ་འདི་དའོ་ཀ་འ་ཨིན་མས། ཨ་ནི་ཀ་གསུམ་གྱི་ནང་ལས་ག་འདི་ཚུད་ནི་ཨིན་མས། ཁྱེད་ཨ་ཙི་མནོ་བསམ་བཏང་ཤིག་ཡ། མི་སེར་དཀའ་ངལ་ཡོད་མི་ཚུ་ལུ་ལོ། སྟབས་མ་བདེཝ་ཅིག་མེན་པ། དབྱེ་བ་ཕྱེ་སྟེ་གོ་ཤིག། ད་མི་སེར་དཀའ་ངལ་ཟེར་ད་ང་བཅས་ར་གི་མིང་ཚིག་གི་གོ་དོན་ལེགས་ཤོམ་སྦེ་ཤེས་མི་ཡི་གུ་གི་སྡེབ་སྦྱོར་ལེགས་ཤོམ་སྦེ་སེམས་ཁར་ཡོད་མི་གི་ཡོད་མི་ཅིག་ཨིནམ་བཟུམ་ཅིག་འབད་བ་ཅིན་དའོ་ཀ་འ་ཟེར་མི་འདི་ཨིན་པས་ཟེར། དཀའ་ངལ་ཟེར་མི་འདི་ལཱ་ཁག་ཡོད་མི་ཅིག་ལུ་ཧ་གོ་ཡི་ཟེར་མི་འདི་ཧ་གོཝ་བཟུམ་ཅིག་འབད་བ་ཅིན་ཁྱེད་ཀྱིས་དེ་འཕྲོ་ལས་ཤེས་ད་འོང་། དེ་མེན་པ་ཅིན་ག་འདི་ཚུད་འོང་ག་ཟེར་ཅིག་ཨ་ཙི་དབྱེ་བ་ཕྱེ་སྟེ་སྡོདཔ་འོང་། ད་ལྟོ་ལྟག་གི་འདི་ནང་ལུ་དཀའ་ངལ་འདི་དའོ་ཀ་འ་འདི་ཚུད་ནི་མས་སྨོ་ཤིག། དཀའ་ངལ་ཡོད་མི་ཚུ་ལུ་དཔོན་གྱིས་གྲོགས་རམ་འབད་དགོ་པའི་བཀའ་རྒྱ་གནང་ཡི་ཟེར་བའི་སྐབས་སུ་དཔོན་གྱིས་བཀའ་གནང་གནངམ་ཨིན་མས། ད་རུང་ཨ་ནཱ་ལུ་ཡང་ཡི་གུ་མ་འདྲཝ་བཞི་ཡོད། བའོ་ཀ་འ་ཟེར་མི་ཅིག་དང་དའོ་ཀ་འ། དེ་ལས་གསུམ་པ་འདི་ས་ཀ་ད་ཀ་འབདཝ་ད་ལུ་ཨ་ནི་གསུམ་གྱི་ནང་ལས་ག་འདི་ཚུད་ནི་མས། ཨ་ཙི་ཙི་དབྱེ་བ་ཕྱེ་ད་ཤིག་བཀའ་གནང་ནི་མས། ད་ཁྱེད་ཀྱིས་རིག་པ་གཡོ་སྒྱུ་འདི་བལྟཝ་བཟུམ་ཅིག་འབད་བ་ཅིན་ལྟག་གི་འདི་ནང་ལུ་དམིགས་བསལ་དཀའ་ངལ་ཟེར་མི་འདི་ཟླཝ་ཀ་ཟེར་མི་འདི་ལག་ལེན་འཐབ་ཅི་པ་འདི་སྨོ་ཤིག་ད་ཟླཝ་ཀ་ཟེར་མི་འདི་ཡར་ལས་ལག་ལེན་འཐབ་སྟེ། ད་ང་གིས་ད་ཅི་སླབ་ཅི་ཡར་ལས་ངོ་སྤྲོད་ཀྱི་ནང་ལུ་ཐུབ་བཀོདཔ་ད་ལུ་ཐུབ་ཨ་ཙི་ཙི་ག་དྲག་ཡར་སོང་པ་ཅིན་ཐུབ་དཀར་སོ་ནུག་ཟེར་སླབ་ཨིན་ཟེར། ད་ཅི་ཡར་ལྟག་ལས་སླབ་སྟེ་སྨོ་ཤིག་ཨ་ནི་ལུ་ཡི་གུ་སྡེབ་ས་ཀ་ད་ཀ་ཨིན་ཟེར་སླབ་ཅི་ཟེར་ད་ཅི་སླབ་ཚར་ཡི། དེ་འབད་བ་ཅིན་ད་ལྟོ་གི་ནང་ལུ་ཀ་ཇ་ཟེར་མི་འདི་ནང་ལུ་ཡི་གུ་གི་སྡེབ་འདི་བའོ་ཀ་འ་ཟེར་མི་འདི་འོང་དགོ་ནི་མས་སྨོ་ཤིག་ཨ་ནི་བཟུམ་སྦེ་དོ་རུང་དཔེ་གཉིས་པ། འཛུལ་སྒོ་དང་པའི་ནང་ལས་འོང་མི་ཚུ་གི་དོན་ལུ། འོང་དགོ་མི་ཚུ་གི་དོན་ལུ། འཛུལ་སྒོ་དང་པའི་ནང་ལས་འོང་དགོ་མི་ཚུ་གི་དོན་ལུ་ཨིན་ཟེར་བའི་གི་སྐབས་སུ་ཡི་གུ་སྡེབ་འདི་ག་ཚུད་ནི་བཟུམ་ཅིག་འདུག། ཟླཝ་ག་ནང་ར་དགོ་འདུག། ས་ཀ་ད་ཀ་ག་ནང་ར་དགོ་འདུག། མའོ་ག་ནང་ར་དགོ་འདུག། ག་ནང་ར་དགོ་འདུག། ཡི་གུ་སྡེབ་མ་འདྲཝ་བཞི་འདུག། ཨ་ནི་ནང་ལས་ག་འདི་ཚུད་ནི་མས། ཨ་ཙི་ཙི་དབྱེ་བ་ཕྱེ་ཤིག། དང་པའི་ནང་ལས་འོང་དགོ་མི་ཚུ་ཟེར་བའི་སྐབས་སུ་ཡང་དོ་རུང་ཟླཝ་ག་ནང་ར་དགོ། ས་ཀ་ད་ཀ་ག་ནང་ར་དགོ། མའོ་ག་ནང་ར་དགོ། ག་ནང་ར་དགོ་ཟེར་ཡི་གུ་སྡེབ་མ་འདྲཝ་ཡང་གོང་གི་འདི་ཅོག་ར་གཅིག་སྦེ་མར་ལུ་ཡང་བཞི་ཡོད། ད་ལྟག་གི་འདི་ནང་ལུ་འཛུལ་སྒོ་ཟེར་བའི་སྐབས་སུ་འཛུལ་ནི་གི་སྒོ་ཨིན་མས་སྨོ་ཤིག་ད། ད་ཨ་ནི་གི་འཛུལ་ནི་གི་སྒོ་འདི་ཡི་གུ་སྡེབ་ག་འོང་དགོ་པས་ཟེར་བ་ཅིན་གཉིས་པ་ས་ཀ་ད་ཀ་ག་ནང་ར་དགོ་ཟེར་མི་འདི་འོང་དགོ་ནི་མས། འཛུལ་སྒོ་དང་པའི་ནང་ལས་འོང་དགོ་མི་ཚུ་ཟེར་བའི་སྐབས་སུ་ད་འོང་མི་འདི་ཚུ་ཨིན་མས་པ། ཨ་ནི་འབད་བའི་སྐབས་སུ་ཡི་གུ་སྡེབ་འདི་ག་ཚུད་ནི་ཨིན་མས་ཟེར་བ་ཅིན་ཟླཝ་ག་ནང་ར་དགོ་ཟེར་མི་འདི་ཚུད་ནི་ཨིན་ཟེར། ད་ཨ་ནི་བཟུམ་གྱི་འཛུལ་སྒོ་འོང་སྒོ་ཟེར་མ་གཉིས་པ་འདི་ཨིན་པ་ཅིན་གཉིས་ཆ་ར་སྒོ་སྒོ་ཟེར་ཁ་ལས་སླབ་པའི་སྐབས་སུ་བརྗོད་སྒྲ་ཅོག་ར་གཅིག་སྦེ། དེ་འབདཝ་ད་ལུ་དོན་དག་འདྲ་ཡི་ག་ཟེར་བ་ཅིན་མི་འདྲ་ཡི། ལྟག་གི་འདི་སྒོ་ཨིན་མས། མར་འོང་མི་འདི་འོང་དགོ་ནི་མས། འོང་མི་ཅིག་ལུ་གོ་ནི་མས། ད་ཨ་ནི་འབད་ནི་འདི་གིས་ད་ཁ་ལས་སླབ་པའི་གི་སྐབས་སུ་བརྗོད་སྒྲ་ཅོག་ར་གཅིགཔ་འདི་ཨིན་ཏེ་ར་འབད་དེ་འབད་རུང་ཏེ་ཡི་གུ་བྲི་བའི་སྐབས་སུ་མི་འདྲ་ཡི། ད་ཨ་ནི་བཟུམ་གྱི་ཏེ་དབྱེ་བ་དཔྱད་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ང་བཅས་ར་གི་རྫོང་ཁ་ནང་ལུ་ཨ་ནི་བཟུམ་གྱི་བརྗོད་སྒྲ་ཅོག་ར་གཅིགཔ་ལེ་ཤ་ཡོད། ད་ཨ་ནི་ཡོད་མི་འདི་ཚུ་ཡི་གུ་སྡེབ་མ་འདྲཝ་ཨིན། ཡི་གུ་སྡེབ་མ་འདྲཝ་དང་གཅིག་ཁར་ལུ་གོ་དོན་ནི་མ་འདྲཝ་སྦེ་ཡོད། ཨ་ནི་ཅིག་སློབ་ཕྲུག་ཚར་ཆ་ཁྱབ་ཀྱིས་ལེགས་ཤོམ་སྦེ་དབྱེ་བ་དཔྱད་དགོཔ་འདི་ཁག་ཆེ། ད་དཔེ་ཅིག་སླབ་པ་ཅིན་དང་ཕུ་ལྷ་བྲིསཔ་ཅིག་ཚོན་བཏང་སྡོད་སྦེ་སྦེ་ཏེ་ཡུདཔ་ཅིག་ཁ་ལས་ཁོ་ཚོན་རྫོགས་སོཔ་ཨིན་དོ་མས་པ། ཏེ་ཚོན་འདི་རྫོགས་སྦེ་སྦེ་ཏེ་ཁོ་གིས་ཡི་གུ་ཅིག་བྲིས་ཟེརཝ་མས། ཏེ་ནཱ་ལུ་ཚོན་རྫོགས་སོ་ཡི། ཏེ་མར་ལས་ཚོན་ལངམ་སྦེ་ར་བསྐྱལ་བཏང་ཟེར། དང་ཕུ་ད་རེས་ནངས་པ་བཟུམ་སྦེ་མཐུན་རྐྱེན་གནམ་གྲུ་ལོ་སྣུམ་འཁོར་ལོ་ཟེར་བའི་གི་མཐུན་རྐྱེན་ག་ཅི་མིན་འདུག་སྨོ་ཤིག། ག་ར་རྐང་སྟོང་སྦེ་འགྱོ་དགོ་པས། ཁོ་ཅ་མི་གིས་སྒལ་པར་འབག་འགྱོ་དགོ་པས། ད་ཨ་ནི་ཁོ་གིས་ཡི་གུ་བཏང་པའི་གི་གནས་སྐབས་འདི་ནང་ལུ་ཚོན་ཟེར་མི་གི་ཡི་གུ་སྡེབ་འདི་ག་དེ་སྦེ་བྲིས་ནུག་ཟེར་བ་ཅིན་མའོ་ཚ་ན་རོ་ཚོ་ན་ཚོན་ཟེར་བྲིས་ཟེརཝ་མས། ཏེ་མ་པ་ཚོན་ཁོ་རའི་གི་ཡི་གུ་སྡེབ་ངོ་མ་འདི་ར་ག་དེ་སྦེ་འོང་དགོཔ་ཨིན་ན་ཟེར་བ་ཅིན་སྔོན་འཇུག་མ་མི་ཚ་ན་རོ་ཚོ་ན་ཚོན་ཟེར་འོང་དགོ་པས། ད་ཨ་ནི་ཚ་ན་རོ་ཚོ་ན་ཚོན་ཟེར་མ་བྲི་བར་ཁོ་གིས་མའོ་ཚ་ན་རོ་ཚོ་ན་ཚོན་ཟེར་བྲིས་བཏང་བཞག་སྦེ་ཤུལ་ལས་ཡི་གུ་འདི་མར་བང་ལུ་ལྷོད་ཚར་སྦེ་སྦེ་སྦྱིན་བདག་གི་ལག་པར་ལྷོད་ཚར་སྦེ་ཞིནམ་ལས་ཏེ་རུང་སུམ་རྟགས་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་མི་ཡི་གུ་སྦྱོར་བ་གི་སྐོར་ལས་ལེགས་ཤོམ་སྦེ་ཧ་གོ་མི་ཅིག་གིས་ལྷབ་ད་ལུ་མཚོན་ཆ་ཟེར་མི་འདི་གྱི་ཅུ་འདི་ཚུ་ཨིན་པ་འདི་ད་མཚོན་ཆ་ཟེར་མའོ་ཚ་ན་རོ་ཚོ་ན་ཚོན་ཟེར་འོང་པ། ཏེ་མཚོན་ཆ་མིན་ནུག་ཟེར་བའི་གི་ལོ་རྒྱུས་སླབ་ད་ལུ་དེ་ལས་མར་ལས་ཡར་ད་འདི་པ་དང་དོ་ཅིག་བཀལ་བཏང་པའི་གི་ལོ་རྒྱུས་ཡོད་འདུག། ད་ཨ་ནི་བཟུམ་སྦེ་ཡི་གུ་གི་སྡེབ་འཛོལ་བ་ཆུང་ཀུ་ཅིག་ལུ་བརྟེན་ཏེ་གིས་སྦེ་སྟབས་མ་བདེཝ་སྦོམ་ཐོན་ནི་གི་ཉེན་ཁ་ཡོད། ད་ཨ་ནི་འབད་ནི་འདི་གིས་ང་བཅས་ར་གི་ཡི་གུ་གི་སྦྱོར་བ་འདི་ལེགས་ཤོམ་སྦེ་ཤེས་དགོ་ཟེར་སླབ་མི་འདི་ར་ཨ་ནི། དེ་དང་གཅིག་ཁར་ལུ་ཡི་གུ་སྦྱོར་བ་ལེགས་ཤོམ་ཤེསཔ་ཙམ་ཅིག་གིས་མི་བཏུབ་པས། བློ་སླབ་པའི་གི་གནས་སྐབས་འདི་ནང་ལུ་བརྗོད་སྒྲ་ཁ་ལས་སླབ་པའི་སྐབས་སུ་བརྗོད་སྒྲ་འདི་དག་ཏོག་ཏོ་སྦེ་སླབ་དགོཔ་འདི་ཁག་ཆེ། ག་ཅི་སྦེ་ཟེར་བ་ཅིན་ང་བཅས་ར་བརྡ་དོན་སྤྲོད་ལེན་འབད་བའི་སྐབས་སུ་གཅིག་ཡིག་ཐོག་གི་བརྡ་དོན་སྤྲོད་ལེན་འབད་འོང་། གཅིག་ངག་ཐོག་ལས་སྦེ་བརྡ་དོན་སྤྲོད་ལེན་ཧམ་པ་གཉིས་སྦེ་འབད་འོང་། ད་ཨ་ནི་འབད་བའི་སྐབས་སུ་ད་ད་རེས་ནངས་པ་མང་ཤོས་ར་ཡིག་ཐོག་ལས་བརྡ་དོན་སྤྲོད་ལེན་འབདཝ་ཨིན་མས། ག་ཅི་སྦེ་ཟེར་བ་ཅིན་མཐུན་རྐྱེན་ཕུན་སུམ་ཚོགས་པའི་འགྲུལ་འཕྲིན་དང་དེ་ལས་ཡོངས་འབྲེལ་གདོང་དེབ་ཀྱི་ཐོག་ལས་སྦེ་བརྡ་དོན་སྤྲོད་ལེན་འབདཝ་མས། ཨ་ནི་བརྡ་དོན་སྤྲོད་ལེན་འབད་བའི་གི་སྐབས་སུ་ཡི་གུ་གི་སྡེབ་འདི་འཛོལ་སོང་པ་ཅིན་དེ་ལས་གོ་བ་ག་ར་ཕྱི་འགྱུར་སྦེ་འགྱོ་ནིའི་ཉེན་ཁ་ཡོད། དེ་བཟུམ་སྦེ་ལ་ལུ་ཅིག་གིས་ཡི་གུ་གི་སྦྱོར་བ་འདི་ཚུ་ལེགས་ཤོམ་སྦེ་འཛོལ་བ་ག་ནི་མེད་པར་ཕྲད་དང་རྣམ་དབྱེ་ཡི་གུ་གི་སྡེབ་འདི་ཚུ་མིང་ཚིག་གི་སྡེབ་འདི་ཚུ་མ་བཏུབ་བཏུབ་སྦེ་ལེགས་ཤོམ་སྦེ་བྲིས་ཚུགས་འདུག་འབད་རུང་ཁ་ལས་སླབ་པའི་གི་གནས་སྐབས་འདི་ནང་ལུ་བརྗོད་སྒྲ་ཕྱི་འགྱུར་སྦེ་འགྱོ་ནིའི་ཉེན་ཁ་ཡོད། ད་ཨ་ནི་འདི་ཚུ་ད་ལྟོ་ང་བཅས་དཔེ་ཆ་ལྷབ་པའི་གི་གནས་སྐབས་འདི་ནང་ལས་ར་ཁྱེད་སློབ་ཕྲུག་ཆ་ཁྱབ་ཀྱིས་ལེགས་ཤོམ་སྦེ་དབྱེ་བ་ཕྱེ་སྟེ་ལྷབ་དོ་བཟུམ་ཅིག་འབད་བ་ཅིན་ཤུལ་ལས་བློ་སླབ་དགོ་དེ་འབད་རུང་ཡི་གུ་བྲི་སྟེ་འབད་དགོ་བྲི་དགོ་དེ་འབད་རུང་སྟབས་མ་བདེཝ་ག་ནི་མི་ཐོན། ད་ཨ་ནཱ་ལུ་ད་ལྟོ་དཔེ་གཉིས་སྟོན་ཡི་སྨོ་ཤིག། ད་དཔེ་གཉིས་འདི་ལུ་བརྟེན་ཏེ་གིས་སྦེ་ཨ་ནི་བཟུམ་གྱི་ཏེ་དཔེ་ཆ་ཚུ་གིས་ཏེ་ལེ་ཤ་བྲིས་སྦེ་ལྷབ་བཟུམ་ཅིག་འབད་བ་ཅིན་ཏེ་སྦྱང་བ་ཚུད་ནི་གི་གོ་སྐབས་གནམ་མེད་ས་མེད་འདུག། དེ་འབདཝ་ལས་རྫོང་ཁའི་མིང་ཚིག་ཚུ་བརྗོད་སྒྲ་མཐུན་ཚུགསཔ་ཙམ་ཅིག་གིས་མ་ཚད་པར་གནས་སྟངས་དང་འཁྲིལ་བའི་གི་ཡིག་སྡེབ་སོ་སོ་ཡོདཔ་ལས་ཐོབ་ཐངས་དང་འཁྲིལ་ཏེ་འབྲི་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ད་ཅི་ང་སླབ་དོ་བཟུམ་སྦེ་ང་བཅས་ར་བརྡ་དོན་སྤྲོད་ལེན་འབད་བའི་སྐབས་སུ་ལུ་ངག་ཐོག་ལས་བརྡ་དོན་སྤྲོད་ལེན་འབད་ནི་ཅིག་དང་ཡིག་ཐོག་ལས་བརྡ་དོན་སྤྲོད་ལེན་འབད་ནི་ཨ་ནི་གཉིས་བ་ལྷག་སྟེ་མེད། དེ་འབད་ནི་འདི་གིས་ཡིག་ཐོག་ལས་བརྡ་དོན་སྤྲོད་ལེན་འབད་དེ་འབད་རུང་འདྲ་ངག་ཐོག་ལས་བརྡ་དོན་སྤྲོད་ལེན་འབད་དེ་འབད་རུང་ལེགས་ཤོམ་སྦེ་འབད་ཚུགསཔ་བཟུམ་ཅིག་འབད་བ་ཅིན་རང་གི་མནོ་མི་གི་རེ་བ་འདི་ལེགས་ཤོམ་སྦེ་སྐོང་ཚུགས་པའི་གི་ཁེ་ཕན་གནམ་མེད་ས་མེད་ཡོད། ཨ་ནི་འབད་ནི་འདི་གིས་ཏེ་འདི་ཚུ་ཤེས་དགོཔ་འདི་གནམ་མེད་ས་མེད་ཁག་ཆེ། ད་བརྗོད་སྒྲ་ཕྱོགས་མཚུངས་ཀྱི་ཡིག་ཐོག་དང་གོ་དོན་ཟེར་ང་ནཱ་ལས་མར་དཔེ་དག་པ་ཅིག་བཀོད་དེ་ཡོད། དཔེར་ན་བརྗོད་སྒྲ་ཕྱོགས་མཚུངས་ཀ་ཅིག་ལུ་ཆ་བཞག་པ་ཅིན་ཀ་ཀ་ཀ་ཟེར་ར་ཀ་བཏགས་རྐ་ས་ཀ་བཏགས་སྐ་བའུ་ཀ་འ་འདི་ཚུ་ག་ར་བརྗོད་སྒྲ་སླབ་པའི་གནས་སྐབས་འདི་ནང་ལུ་ཀ་ཟེར་ཅོག་ར་གཅིག་པས། དོན་དག་འདྲ་ཡི་ག་ཟེར་བ་ཅིན་མི་འདྲ་ཡི། དང་པམ་གྱི་ཀ་འདི་ག་ཅི་ཨིན་ན་ཟེར་བ་ཅིན་ཆུ་ཐོན་སའི་ཀ་འདི་ལུ་སླབ་ཨིན་མས། གཉིས་པ་གི་ཀ་འདི་ག་ཅི་ཨིན་ན་ཟེར་བ་ཅིན་ད་ཅི་ལས་སླབ་ཅི་ང་གིས་ཀ་པག་པ་ཟེར། ལྷ་སྲིན་སི་གི་རྒྱལ་མིང་ཨིན་མས་སྨོ་ཤིག། ད་ཐུགཔ་ཨ་ཙི་ཀ་པག་པ་ཡར་སོ་ནུག་ཟེར། ཐུགཔ་དཀར་སོ་ནུག་ཟེར། ཇ་ཀ་པག་པ་འདུག་མས་པ་ཇ་ཞིམ་པས་ཟེར། ཡི་གུ་འདི་ཨ་ནི་འབྲི་དགོ་པས། དེ་ལས་མར་གྱི་བཀའ་འདི་ང་གི་ཞེ་ས། མངའ་བདག་རིན་པོ་ཆེ་གི་བཀའ་གནང་ཡི་ཟེར། རྒྱལ་པོའི་བཀའ་རྒྱ་ཨིན་ཟེར། དཔོན་གྱི་བཀའ་ཨིན། བླ་མའི་གི་བཀའ་ཨིན་ཟེར་ང་བཅས་ར་ཨ་རྟག་ར་ལག་ལེན་འཐབ་དགོ། ད་ཨ་ནི་ཚུ་འཛོལ་མ་བཅུག། ག་ཅི་སྦེ་ཟེར་བ་ཅིན་ང་ནཱ་ལུ་བཀོད་མི་འདི་དུས་ཚོད་དང་འཁྲིལ་ཏེ་གི་སྦེ་དཔེ་ཙམ་ཅིག་ར་ཨིན། དེ་ལས་རིགས་བསྒྲེས་ཏེ་གི་སྦེ་ཁྱེད་ར་ཚུ་གིས་ཤེས་དགོཔ་འདི་གནམ་མེད་ས་མེད་ཁག་ཆེ། ད་ར་དཔེ་གཉིས་པ་འདི་ད་ཁ་ནང་ལུ་ཆ་བཞགཔ་བཟུམ་ཅིག་འབད་བ་ཅིན་ཁ་ཁ་ཟེར་ད་ནཱ་ལུ་ཡི་གུ་བཞི་བཙུགས་ཏེ་ཡོད། ཨ་ནི་གཉིསཔ་འདི་ཁ་ཁ་ཟེར་ཡི་གུ་སླབ་ད་ལུ་ཅོག་ར་གཅིག་པས། ལྟག་གི་འདི་རྐྱངམ་ཨིན་མས། མར་འོག་གི་འདི་ནང་ལུ་ཏེ་སྔོན་འཇུག་དང་རྗེས་འཇུག་ཡོད། བརྗོད་སྒྲ་ཅོག་ར་གཅིག་པས། དེ་འབདཝ་ལུ་དོན་དག་འདྲ་ཡི་ག་ཟེར་བ་ཅིན་དོན་དག་མི་འདྲ། ཡ་ཧེ་མ་གི་ཁ་འདི་གདོང་གི་ཆ་ཤས་ཁའི་དབང་པོ་ཟེར་ང་བཅས་ག་ར་ཁྱོད་ཁ་མཆུ་མ་འཁྱུ་ལགས། ཁྱོད་ཁ་གཙང་དྭངས་སྡོད་ཤིག། ཁ་བཙུམ་སྦེ་སྡོད་ཤིག། ཁྱོད་ཀྱི་ཁ་གྲིམ་ན་མེད་ཟེར་བའི་གི་ལོ་རྒྱུས་ལེ་ཤ་སླབ་ནི་ཡོད་སྨོ་ཤིག། ད་བརྗོད་སྒྲ་སྦེ་སླབ་བཟུམ་ཅིག་འབད་བ་ཅིན། ད་ཏེ་མ་གི་གཉིས་པ་ཁ་འདི་ག་ཅི་ཨིན་ན་ཟེར་བ་ཅིན་ནམ་མཁའ་ཟེར་བྲི་བའི་གི་སྐབས་སུ་ཁ་འདི་ཡི་གུ་ཨ་ནི་ལག་ལེན་འཐབ་ཨིན། དེ་ལས་མཁའ་འགྲོམ་ཟེར་མཁའ་འགྲོ་ཟེར་བྲི་བའི་གནས་སྐབས་འདི་ནང་ལུ་ཡང་ཁ་འདི་ཨ་ནི་ལག་ལེན་འཐབ་ཨིན། ད་ཨ་ནི་བཟུམ་སྦེ་ཁ་གི་ནང་ལུ་ཡང་འདི་གཉིས་རྐྱངམ་ཅིག་ཨིན་ན་ཟེར་བ་ཅིན་མིན་འདུག། ལེ་ཤ་ར་ཡོད། དེ་ཚུ་ཆ་ག་ར་ཁྱེད་ར་ཚུ་ལེགས་ཤོམ་སྦེ་དབྱེ་བ་དཔྱད་དགོ། ཏེ་གཉིས་པ་ཁེ་ཁེ་ཟེར་ཡི་གུ་མི་འདྲ་བརྗོད་སྒྲ་ཅོག་ར་གཅིག་པས། ལྟག་གི་འདི་ཁ་འགྲེང་བུ་སྐྱེ་ནུག། མར་འོག་གི་འདི་ཁ་ཡ་བཏགས་དེ་ལས་རྗེས་འཇུག་ད་འདུག། ཁེ་ཟེར་མི་འདྲ་ཡི་སྨོ་ཤིག། ཁེ་ཁེ་ཟེར་མི་འདྲ་ཡི། དང་པམ་གྱི་ཁེ་འདི་གོ་བ་ག་ཅི་ཨིན་ན་ཟེར་བ་ཅིན་ཁེ་ཐོབ་ནི། ང་བཅས་ར་མི་ག་ར་ག་ར་འབད་དེ་འབད་རུང་ཚོང་རྐྱབ་པ་ཅིན་ཁེབ་ས་ཅིག་ཐོབ་ནི་མནོ་བསམ་ར་བཏང་པས། ལཱ་ག་ཅི་ར་འབད་དེ་འབད་རུང་ཁེབ་ས་ཅིག་ཐོབ་ནི་ཁེབ་ས་ཅིག་ར་མནོ་བསམ་བཏང་པས། ཨ་ནི་ཁེ་འདི་འབྲི་དགོ་པ་ཅིན་ལྟག་གི་འདི་ཨིན་མས། ཏེ་མར་འོག་གི་འདི་ཁྱད་ཟེར་མི་འདི་ཁྱད་པར་ཁྱད་ཆོས་ཟེར་མ་པ་ལས་ར་མི་འདྲ་ཡི་སྨོ་ཤིག། བརྗོད་སྒྲ་ཅོག་ར་གཅིག་པས། དེ་འབདཝ་ད་ལུ་གོ་བ་མ་པ་ལས་ར་མི་འདྲ། ཨ་ནི་བཟུམ་གྱི་རིགས་ལེ་ཤ་ར་ཡོད། རང་གིས་དབྱེ་བ་དཔྱད་དགོ། ད་ཨ་ནཱ་ལུ་ག་ག་ག་ཟེར་གསུམ་ཡོད། བརྗོད་སྒྲ་ཅོག་ར་གཅིག་པས། ཡི་གུ་སྡེབ་མི་འདྲ་ཡི། ལྟག་གི་འདི་མིང་གཞི་ག་གུ་ལུ་དེ་ལས་མགོ་ཅན་ས་འདུག། གཉིས་པམ་འདི་ནང་ལུ་མིང་གཞི་ག་འདི་གུ་ལུ་སྔོན་འཇུག་ད་དང་རྗེས་འཇུག་འ་འདུག། དེ་ལས་མར་གསུམ་པམ་གི་འདི་ནང་ལུ་མིང་གཞི་ག་གུ་ལུ་སྔོན་འཇུག་བ་རྗེས་འཇུག་འ་འདུག། བརྗོད་སྒྲ་ཅོག་ར་གཅིག་པས། ག་ཟེར་སླབ་དགོ་པས། དེ་འབདཝ་ལུ་དོན་དག་འདྲ་ཡི་ག་ཟེར་བ་ཅིན་མི་འདྲ་ཡི། ཧེ་མམ་ས་ཀ་བཏགས་སྐ་འདི་དོན་དག་ག་ཅི་སྟོནམ་མས་ཟེར་བ་ཅིན་རྟ་ཡི་སྒ་ཟེར། ད་རེས་ནངས་པ་ཁྱེད་མང་ཤོས་ཀྱིས་མིག་གིས་མ་མཐོང་སྨོ། དང་ཕུ་ང་བཅས་ར་རྒྱལ་ཁབ་ནང་ལུ་སྣུམ་འཁོར་ཚུ་མེད་པའི་གི་གནས་སྐབས་འདི་ནང་ལུ་རྟ་བདའ་དགོ་པས། རྟ་གུ་ལུ་ཁུར་ཆ་བཀལ་དགོ་པས། ཨ་ནི་ཁུར་ཆ་མ་བཀལ་གི་ཧེ་མ་ལུ་སྒ་ཟེར་རྐྱབ་ནི་ཅིག་ཡོད། ཨ་ནི་ལུ་སླབ་ཨིན་མས། རྟ་ཡི་སྒ་ཟེར། དེ་ལས་དགའ་ཟེར་བ་ཅིན་སེམས་དགའ་ནི། ད་རིས་ང་གནམ་མེད་ས་མེད་དགའ་ཡི་མས་ཟེར་བ་ཅིན་ཡི་གུ་དེ་སྦེ་ཨ་ནི་འབྲི་དགོ་པས། དེ་ལས་མར་བའུ་ག་འ་འདི་ག་ཅི་ཨིན་ན་ཟེར་བ་ཅིན་དགའ་སྐད་ཤོར་ནི་མས། དགའ་ནི་མས། དགོད་བྲ་ནི་མས། ཧ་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 ཟེར་དགའ་ནི་མས། ག་ཅི་སྨོ་ཁྱོད་དགའ་སྟེ་ཡོད་པ་ཡ་ཟེར་བ་ཅིན་དའུ་ག་འ་འབྲི་ནི་མེན་པས། བའུ་ག་འ་འབྲི་དགོ་པས། ད་དེ་བཟུམ་སྦེ་ད་རུང་ལྔ་ལྔ་ལྔ་ཟེར་ང་གི་ནང་ལུ་ང་གི་སྡེ་ཚན་ནང་ལུ་བཞགཔ་བཟུམ་ཅིག་འབད་བ་ཅིན་ང་གི་ནང་ལུ་དཔེ་གསུམ་སྦེ་བཀོད་ཡི། ད་ཁྱེད་སློབ་ཕྲུག་ཚུ་གིས་སེམས་ཁར་བཞག་དགོཔ་འདི་ད་བརྗོད་སྒྲ་ཅོག་ར་གཅིགཔ་ཨ་ནེམ་ཙམ་ཅིག་ར་ཨིན་ན་ཟེར་བ་ཅིན་མེན་ཟེར་མི་འདི་ང་ད་ཅི་ཡར་གོང་ལས་ར་སླབ་ཅི། ནཱ་ལས་མར་ཨ་ནི་བཟུམ་གྱི་བརྗོད་སྒྲ་ཅོག་ར་གཅིགཔ་ལེ་ཤ་ཡོད། ད་ལྟོ་ནཱ་ལུ་ཁྱེད་ཀྱི་སེམས་ཀྱི་དྲན་གསོ་གི་དོན་ལུ་ཁྱེད་ར་ཚུ་ལྷབ་སྦྱང་འབདཝ་ད་ལུ་དཔེ་ལྟ་ནི་གི་དོན་ལུ་སྦེ་ང་གིས་མདོར་བསྡུས་ཅིག་བཀོད་བཞག་བཞགཔ་ཨིན། ལྔ་ལྔ་ལྔ་ཟེར། ཏེ་མིང་གཞི་རྐྱངམ་ལུ་འབད་བ་ཅིན་ང་ཟེར་སླབ་ཨིན། ཨ་ནི་ང་འདི་གུ་ལུ་ས་གོ་ཅིག་མགོ་ཅན་ཅིག་བཀལཝ་ད་ལུ་ལྔ་ཟེར་ཡར་སོ་ཡི་ད་སྨོ། ཏེ་མར་ལུ་ཡང་མིང་གཞི་ང་འདི་གུ་ལུ་མགོ་ཅན་ལ་འདི་བཀལཝ་ད་ལུ་ལྔ་ཟེར་ཡར་སོ་ཡི། ང་ང་ཟེར་བ་ཅིན་མི་བཏུབ་པས་པ་ད་རུང་ཨིན་སྨོ། ཆོས་ཤོག་ནང་ལུ་ང་ང་འདུག་ཟེར་བ་ཅིན་མི་བཏུབ་པས་མེན་ན། ཏེ་ང་ང་ཟེར་སླབ་པ་ཅིན་ལྔ་ཟེར་སླབ་དགོ་པས། ལྔ་ཟེར་མི་འདི་གྱངས་ཁ་ཨིན་མས་སྨོ། དེ་ལས་མའུ་ལྔ་ཟེར་མིང་གཞི་ང་འདི་གུ་ལུ་སྔོན་འཇུག་མ་རྗེས་འཇུག་འ་ཞུགསཔ་ད་ལུ་ཡང་བརྗོད་སྒྲ་ལྔ་ཟེར་ཐོནམ་ཨིན་མས། ཏེ་དང་པམ་གྱི་ར་ང་ད་ང་འདི་གི་དོན་དག་ག་ཅི་སྟོནམ་ཨིན་ན་ཟེར་བ་ཅིན་རྔ་ཡི་མིང་ཟེར། རྔ་འཆམ་ཟེར་ང་བཅས་ཁྱིམ་ནང་ལུ་ཆོ་ག་བཏངམ་ད་ལུ་བརྡུང་མི་སླབ་ཨིན་མས། རྔ་ཟེར་ག་ར་གིས་ཤེས། དེ་ལས་ལ་ང་ད་ང་འདི་གྱངས་ཁ་ཨིན་མས། གཅིག་གཉིས་གསུམ་བཞི་ལྔ་ཟེར་སླབ་དགོ། གཅིག་གཉིས་གསུམ་བཞི་ལྔ་ཟེར་སླབ་པ་ཅིན་དེ་སྦེ་མི་བཏུབ་པས་སྨོ་ཤིག། ཨ་ནི་ཚུ་སེམས་ཁར་བཞག། དེ་ལས་མའོ་ང་འ་མངའ་ཟེར་མི་འདི་དབང་ཆའི་མིང་ཅིག་མས། མངའ་བདག་རྒྱལ་པོ་ཟེར། མངའ་བདག་རྒྱལ་པོ་ཟེར་མི་སླབ་པ་དེ་སྨོ་ཤིག། ང་བཅས་ག་ར་གིས་མི་དབང་མངའ་བདག་རྒྱལ་པོ་ཟེར་སླབ་ཨིན། ཨ་ནི་ལས་རིགས་བསྒྲེས་ཏེ་གི་སྦེ་ཁྱོད་ར་ཚུ་གིས་དབྱེ་བ་གཅིག་ཟེར་སླབ་ནི་སྦེ་ཨིན། དེ་ཨ་ནཱ་ལུ་དོ་རུང་དཔེ་ཅིག་བཀོད་དེ་ཡོད། ལྕེ་ལྕེ་ལྕེ་ཟེར། ལྕེ་གི་སྒྲ་འདི་ཐོན་པས། བའོ་ཅ་བཏགས་ལྕེད། དའོ་པ་ཡ་བཏགས་ལྕ་བཏགས་ལྕེད། ས་པ་བཏགས་སྤ་སྤ་ཡ་བཏགས་སྤྱ་བཏགས་ལྕེད་ཟེར། གསུམ་ཆ་ར་ལྕེ་ལྕེ་ལྕེ་ཟེར་ཐོན་མི་མས། དོན་དག་ཅོག་ར་གཅིག་པས་ག་ཟེར་བ་ཅིན་མི་འདྲ་བས། ལྟག་གི་ལྕེ་འདི་ལྟོ་བའི་གི་དོན་དག་ཅིག། ལམ་བཅད་ནི་ཤ་བཅད་ནི་ཟེར་ང་བཅས་རྫོང་ཁ་ངག་ཤེས་ནང་ལུ་སླབ་སྲོལ་ཡོད། ག་ར་གིས་ཧ་གོ། ཏེ་དའོ་པ་ཡ་བཏགས་ལྕ་བཏགས་ལྕེད་ཟེར་མི་འདི་དབྱེ་བ་ཕྱེ་ནི་སླབ་ཨིན་མས། བརྟག་དཔྱད་འབད་ནི་མས། ཝའེ་ལཱ་ག་ཅི་ར་འབད་ག་ཅི་ར་འབད་དེ་འབད་རུང་བརྟག་དཔྱད་འབད་མས། ཁྱོད་ཀྱིས་དབྱེ་བ་ར་མ་ཕྱེ་བར་ལོག་སླབ་ཨིན་མས། ཏེ་ག་ཅི་ར་འབད་དེ་འབད་རུང་དབྱེ་བ་ཕྱེ་དགོ་པས་སླབ་ནི་ཡོད་པ་ང་བཅས་ཀྱི་ངག་ཤེས་ནང་ལུ། ཨ་ནི་འདི་ཡི་གུ་དེ་སྦེ་ཨ་ནི་འབྲི་དགོ་པས། དེ་ལས་མ་གི་ས་པ་བཏགས་སྤ་སྤ་ཡ་བཏགས་སྤྱ་བཏགས་ལྕེད་འདི་དཀའཝ་སྤྱད་ནི་ཨིན་མས། ཨའོ་ང་འབདན་ཏེ་ཏི་རུ་ཡང་མེད། གནམ་མེད་ས་མེད་ལཱ་ཁག་བཏང་ཡི། གནམ་མེད་ས་མེད་དཀའཝ་སྤྱད་ཅི་མས། ས་བྱང་ས་འགྱོ་ཡི་ས་གོ་ལ་ཡང་མ་འབག། གོ་ལ་ཉོ་གེ་ཟེར་ཏི་རུ་ཡང་མེད། གནམ་མེད་ས་མེད་དཀའཝ་སྤྱད་ཅི། ང་ལུ་དཀའ་ངལ་ཅིག་བྱུང་ཡི་ཟེར་དཀའཝ་སྤྱད་ཟེར་འབྲི་དགོ་པ་ཅིན་ཡི་གུ་སྡེབ་འདི་ཨ་ནི་འབྲི་དགོ་པས། ད་དོ་རུང་ནཱ་ལུ་དཔེ་ཅིག་བཀོད་ཡི། ང་གིས་སྦྱོང་སྦྱོང་ཟེར། མཉེན་མཉེན་ཟེར། ད་སྦྱོང་སྦྱོང་ཟེར་སླབ་པའི་སྐབས་སུ་བརྗོད་སྒྲ་སླབ་ཐངས་ཅོག་ར་གཅིག་པས། ཡི་གུ་སྡེབ་མི་འདྲ། ཨའི་གུ་ལུ་ཧེ་མ་གི་སྦྱོང་འདི་མིང་གཞི་ཇ་གུ་ལུ་མགོ་ཅན་ལ་དབྱངས་ན་རོ་རྗེས་འཇུག་ང་མིང་མཐའ་ས་སྦྱརཝ་ད་ལུ་སྦྱོང་ཟེར་བའི་བརྗོད་སྒྲ་གྲུབ་མས། ཨ་ནི་སྦྱོང་འདི་དོན་དག་ག་ཅི་ཨིན་ན་ཟེར་བ་ཅིན་གཡུས་ལུ་གོཝ་ཨིན་མས། ཏེ་མ་གི་སྦྱོང་འདི་ད་མ་གི་མིང་གཞི་ག་འདི་གུ་ལུ་འདོགས་ཅན་ཡ་བཏགས་ལས་དབྱངས་ན་རོ་རྗེས་འཇུག་ང་བཀལཝ་ད་ལུ་སྦྱོང་ཟེར་བའི་བརྗོད་སྒྲ་ཅིག་ཐོན་མི་མས། དེ་གི་དོན་དག་ག་ཅི་ཨིན་ན་ཟེར་བ་ཅིན་གྱོང་གུད་ཕོག་ནི་ཨིན་མས། པ་ད་ཁེ་ཅིག་ཐོན་སོང་ཚོང་ཅིག་རྐྱབ་པ་གིས་གནམ་མེད་ས་མེད་གུད་ཕོག་ཅི་མས། ང་ནི་གྱོང་ཕོག་ཅི་གུད་ཕོག་ཅི་ཟེར་སླབ་ནི་ཡོད་པས། ང་བཅས་ག་ར་གིས་སྨོ་ཤིག། ཨ་ནི་ལུ་གོ་ནི་ཨིན་མས། དེ་ལས་མར་གསུམ་པམ་དང་བཞི་པམ་འདི་མཉེན་མཉེན་ཟེར་སླབ་པའི་སྐབས་སུ་ཅོག་ར་གཅིག་པས། ཡི་གུ་སྡེབ་མི་འདྲ། དོན་དག་མི་འདྲ། མཉེན་ཟེར་མཉེན་ཟེར། ཏེ་ས་ཉ་ད་ཉ་ན་མཉན་ཟེར་བ་ཅིན་རྣམ་ཅོ་གི་ཞེ་ས་ཨིན་མས། ང་བཅས་ར་གི་རྣམ་ཅོ་ལུ་ཕལ་སྐད་ལུ་རྣམ་ཅོ་ཟེར་སླབ་ཨིན། ཞེ་ས་བྱ་བ་འདི་ལུ་མཉེན་ཟེར་སླབ་ཨིན། དེ་ལས་གའོ་ཉ་ནི་མོ་ཉ་ན་གཉེན་ཟེར་མི་འདི་ཉེ་ཚན་ལུ་ཡང་གོ་ཡི། ཡང་ཅིན་ཏེ་ང་བཅས་ར་རྨགཔ་དང་གནསམོ་ལུ་ཡང་གཉེན་ཟེར། གཉེན་རྐྱབ་ད་ནུག་ཟེར། པ་ཁོ་གཉེན་རྐྱབ་ནུག་ག་ཟེར། མོ་གཉེན་རྐྱབ་ནུག་ག་ཟེར་དྲི་བའི་སྐབས་སུ་གཉེན་རྐྱབ་ནུག་ག་ཟེར་མི་སླབ་པ་ཨིན་སྨོ་ཤིག། གཉེན་རྐྱབ་ནུག་ག་ཟེར་སླབ་འོང་། ཨ་ནི་ཚུ་ལེགས་ཤོམ་སྦེ་དབྱེ་བ་དཔྱད་དགོཔ་འདི་ཁག་ཆེ། ད་ཅི་ལས་ང་གིས་སླབ་ཅི། བརྗོད་སྒྲ་འདི་གནམ་མེད་ས་མེད་ཁག་ཆེ་ཟེར། ཡིག་ཐོག་དང་ངག་ཐོག་གི་བརྡ་དོན་སྤྲོད་ལེན་འབད་ནི་འདི་གཉིས་ཆ་ར་ཁག་ཆེ་བའི་ཁར་ལུ་ལྷག་པར་དུ་ཕར་ལོགམ་ལུ་བརྡ་དོན་སྤྲོད་ལེན་འདི་ཕན་ནུས་ཅན་སྦེ་འབད་ནི་གི་དོན་ལུ་བརྗོད་སྒྲ་འདི་གནམ་མེད་ས་མེད་ཁག་ཆེ། བརྗོད་སྒྲ་འདི་ལེགས་ཤོམ་སྦེ་སླབ་ཚུགསཔ་བཟུམ་ཅིག་འབད་བ་ཅིན་མི་ག་ར་གིས་ཆ་བཞག་འོང་། པའོ་མི་ཨ་ནི་འབདན་བློ་སླབ་ཐངས་འདུག་སྨ་རེ། ཡོན་ཏན་ཅིག་འདུག་ཁོ་ལུ་ཟེར། ད་རང་གི་རྒྱུད་ལུ་ཡོན་ཏན་ག་དེམ་ཅིག་ར་ཡོད་དེ་འབད་རུང་ཁ་ལས་བློ་སླབ་པའི་གི་གནས་སྐབས་འདི་ནང་ལུ་བརྗོད་སྒྲ་དག་ཏོག་ཏོ་སྦེ་མ་སླབ་པ་ཅིན་ཨ་མི་ཨ་ནི་འབདན་ཡོན་ཏན་འདི་ཡོད་ས་དེ་འབདཝ་ད་ཟེར་དེ་འབདཝ་ད་ཟེར་མི་སྒྲ་འདི་གིས་སྐྱེ་ས་སྐྱེ་ཡི་སྨོ་ཤིག། ཨ་ནི་འབད་ནི་འདི་ཨ་ནི་ཚུ་ལེགས་ཤོམ་སྦེ་དབྱེ་བ་དཔྱད་དེ་ཤེས་དགོཔ་འདི་གནམ་མེད་ས་མེད་ཁག་ཆེ། ད་དོ་རུང་ཨ་ནཱ་ལུ་དཔེ་ཅིག་ཡོད། ཏ་ཏ་ཟེར་ལ་ལ་ཟེར། ད་ཡ་ཏ་ཏ་ཟེར་མི་གཉིས་སླབ་ད་ལུ་ཅོག་ར་གཅིག་པས། ཡི་གུ་སྡེབ་མི་འདྲ། ཏ་གི་འདི་མ་པ་མིང་གཞི་འདི་ཏ་ར་ཨིན་མས། དེ་འབདཝ་ལུ་མགོ་ཅན་ར་འདུག། ར་ཏ་བཏགས་རྟ་ཟེར། ཏེ་མ་འོག་གི་འདི་མིང་གཞི་འདི་ཏ་ར་ཨིན་མས། དེ་འབདཝ་ད་ལུ་མགོ་ཅན་ལ་འདུག། སྔོན་འཇུག་བ་འདུག། བའོ་ལ་ཏ་བཏགས་ལྟ་ཟེར། སླབ་ཐངས་ཅོག་ར་གཅིག་པས། དོན་དག་འདྲ་ཡི་ག་ཟེར་བ་ཅིན་མི་འདྲ། ཏ་གི་རྟ་འདི་དུད་འགྲོ་སེམས་ཅན་གྱི་ནང་ལས་རྟ་ཟེར་ག་ར་གིས་ཤེས། ང་ལུ་རྟ་གསུམ་ཡོད་ཟེར། རྟ་གུ་ལུ་ཁུར་ཆ་བཀལ་འབག་འགྱོ་དོ་ཟེར། དང་ཕུ་ང་བཅས་ར་འབྲུག་རྒྱལ་ཁབ་ནང་ལུ་རྟ་འདི་ཚུ་གནམ་མེད་ས་མེད་ཏེ་ཨིན་ནི་འདི་ནང་པ་ཆོས་ལྡན་གྱི་རྒྱལ་ཁབ་ནང་ཨིན་མས། ཁ་སླབ་མ་ཤེས་པའི་སེམས་ཅན་ཨིན་མས། འདི་ཚུ་ཏེ་སྡུག་སྦྱོང་འབད་དེ་གིས་སྦེ་ཆོས་དང་འཁྲིལ་བ་ཅིན་འདི་ཏེ་མ་བཏུབ་ཅིག་མས། ཨིན་རུང་ཏེ་ང་བཅས་ར་གི་གནས་སྟངས་དང་འཁྲིལ་ཏེ་གིས་སྦེ་རྩ་ལས་འགྱོ་མི་བཏུབ་པས། མ་པ་ཁོང་ར་གི་ལུང་བསྟན་ར་ཏེ་ད་ཁུར་ཆ་འབག་དགོ་པའི་ཐོན་ཐོན་ནི་དེ་གིས་འདི་ཚུ་གུ་ཁུར་ཆ་མ་བཀལ་བར་ཐབས་ར་མིན་འདུག། ཨིན་རུང་ད་རྟ་གི་འགྱོ་ད་འདི་འདི་ཕྱི་སྙིང་རྗེ་མེད་མི་ཅིག་ཨིན་པ་ཅིན་རྟ་གིས་ཏེ་ཁུར་ཆ་འབག་མི་ཚུགས་ཟེར་མི་སླབ། ལྟོ་གོས་ཆེ་ཟེར་སླབ་མི་ཚུགས། གནམ་མེད་ས་མེད་ཁུར་ཆ་བཀལ་ཏེ་ལྟོ་ཡང་ལེགས་ཤོམ་སྦེ་ཕྱག་འདི་ཚུ་ཡང་ལེགས་ཤོམ་སྦེ་མ་བྱིན་པའི་སྒང་ལས་འདི་ཚུ་སྙིང་རྗེ་མེད་པའི་ལོ་རྒྱུས་མས་སྨོ་ཤིག་ད། མ་འོག་གི་རྟ་ཟེར་མི་རྟ་ནི་ཅིག་ལུ་སླབ་ཨིན་ད། རྟ་ནི། ལྟ་སྐོར། ང་ཡར་ཕ་ཇོ་སྡིངས་ལུ་ལྟ་སྐོར་ལུ་འགྱོ་ཡི། ཁྲོམ་ཁ་ལས་ལྟ་སྐོར་ལུ་འགྱོ་ཡི། ཏེ་ལྟ་ཡི་ཟེར་ཨ་ནི་བཟུམ་སྦེ་སླབ་དགོ་པས་སྨོ་ཤིག། དེ་ལས་མ་འོག་གི་ལ་ལ་ཟེར་མི་གཉིས་ཡི་གུ་སྡེབ་ཅོག་ར་གཅིག་པས། མིང་གཞི་མི་འདྲ། དང་པམ་གྱི་མིང་གཞི་འདི་ག་ཨིན་མས། དེ་གུ་ལུ་འདོགས་ཅན་ལ་ཅིག་བཞགཔ་ད་ལུ་ག་ལ་བཏགས་ལྷ་ཟེར། དེ་ལས་མར་གཉིས་པ་འདི་མིང་གཞི་ས་ཨིན་མས། ས་གུ་ལུ་ལ་བཏགས་བཞགཔ་ད་ལུ་ས་ལ་བཏགས་ལྷ་ཟེརཝ་ད་ལུ་ལྷ་ལྷ་ཟེར་ཅོག་ར་གཅིག་པས། དོན་དག་འདྲ་ཡི་ག་ཟེར་བ་ཅིན་དོན་དག་ཡང་མི་འདྲ། ཡི་གུ་ཡང་མི་འདྲ། ཁ་ལས་སླབ་ད་ལུ་བརྗོད་སྒྲ་འདི་ཅོག་ར་གཅིག་པས། དང་པམ་གི་གླ་འདི་ག་ཅི་ལུ་གོ་ནི་ཨིན་ན་ཟེར་བ་ཅིན་གླ་ཆ་ཁང་གླ་དོ་གླ་ཟེར། ཁྱོད་ལཱ་འབད་བའི་གླ་ག་དེམ་ཅིག་ཐོབ་ཅི། ཁྱོད་ག་ཏེ་སྡོདཔ་སྨོ། ཁྱོད་ཀྱི་ཁྱིམ་འདི་ཁང་གླ་ག་དེམ་ཅིག་མས། ག་ར་ལག་ལེན་འཐབ་དོ་ཨིན་སྨོ། ད་འོག་གི་གླ་འདི་གླ་ཟེར་ནི་མས། ཅ་ལ་དཀརཔོ་དང་དམརཔོ་ཧོནམ་ག་ར་གཅིག་ཁར་ལུ་ཏེ་གླ་རྩིས་རྐྱབ་མི་འདི་ལུ་ཏེ་གླ་ཟེར་གླ་རྩིས་ཟེར་དྲི་བ་ཅིག་ཡི་གུ་འདི་འབག་ནི་འབྲི་དགོ་པས། ཨ་ནི་ཚུ་ག་ར་སེམས་ཁར་བཞག། ད་རུང་ནཱ་ལུ་དཔེ་ཅིག་ཡོད། ཐབ་ཐབ་ཐབ་ཟེར་ཐ་གི་སྡེ་ཚན་ནང་ལས་ཨིན་མས། དང་པམ་གི་ཐབ་འདི་བཞེས་སྒོ་འབད་ནི་གི་ཐབ་ལུ་གོ་ནི་ཨིན་མས། གཉིས་པམ་གི་ཐབ་འདི་འཐབ་ནི་འཇའ་ནི་དམག་འཐབ་ནི་ལུ་གོ་ནི་ཨིན་མས། གསུམ་པམ་གི་ཐབ་འདི་གནས་སྐབས་ཐབས་ཤེས་ཅིག་ལུ་གོ་ནི་ཨིན་མས། སླབ་པའི་གི་གནས་སྐབས་འདི་ནང་ལུ་ཐབ་ཐབ་ཐབ་ཟེར་བརྗོད་སྒྲ་ཅོག་ར་གཅིག་སྦེ་ཐོནམ་ཨིན་མས། དེ་འབདཝ་ད་ལུ་འདི་སོ་སོ་ལུ་གོ་བ་སོ་སོ་འདུག། ཨ་ནི་ཚུ་ཡང་ཁྱེད་ཀྱིས་དབྱེ་བ་དཔྱད་དེ་གི་སྦེ་སེམས་ཁར་བཞག་དགོཔ་འདི་གནམ་མེད་ས་མེད་ཁག་ཆེ། ད་ལྟོ་གི་འདི་དཔེ་དོན་ད་ལྟོ་ང་ནཱ་ལས་མར་སྟོན་མི་ཚུ་ག་ར་ཁྱེད་ལུ་དཔེ་སྦེ་སླབ་ཨིན། ད་ཨ་ནི་ལས་རིགས་བསྒྲེས་ཏེ་གི་སྦེ་ཁྱེད་ར་ཚུ་ནང་ལུ་སློབ་དེབ་ཡོད། དེ་ལས་ག་དེམ་ཅིག་སྦེ་ཚིག་མཛོད་ཚུ་ཡོད་དེ་འབད་རུང་ཚིག་མཛོད་ལས་བལྟ་སྟེ་འབད་རུང་ཁྱེད་ཀྱིས་དབྱེ་བ་དཔྱད་ཚུགས། ཏེ་སློབ་དེབ་ཚུ་ལེགས་ཤོམ་སྦེ་ལྷག། བློ་སླབ། བློ་སླབ་པའི་གི་སྐབས་སུ་མར་ཡིག་ཐོག་ཐོ་བཀོད་བཞག་སྦེ་སྦེ་དབྱེ་བ་དཔྱདཔ་བཟུམ་ཅིག་འབད་བ་ཅིན་ཚར་གཅིག་དབྱེ་བ་དཔྱད། ཚར་གཉིས་དབྱེ་བ་དཔྱད། ཚར་གསུམ་དབྱེ་བ་དཔྱད་པའི་སྒང་ལས་དེ་ལུ་ཤུམ་ཚུད་སྦེ་སྦེ་ཏེ་ཡི་གུ་གི་སྡེབ་ལུ་ཡང་དཀའ་ངལ་མི་འོང་། བརྗོད་སྒྲ་ལུ་ཡང་དཀའ་ངལ་མི་འོང་ཟེར་སླབ་ནི། ད་དོན་ཚན་གཉིས་པ་འདི་ཆོས་སྐད་དང་རྫོང་ཁའི་ཁྱད་པར། ད་ཆོས་སྐད་ནང་ག་ཡོད་མི་འདི་རྫོང་ཁ་ནང་སླབ་སྟེ་སྦེ་བཏུབ་པས་ག་ཟེར་བ་ཅིན་དེ་སྦེ་མི་བཏུབ། སོ་སོ་སྦེ་འོང་དགོ་པས། ཏེ་མ་གཞི་ཆོས་སྐད་ནང་ཡོད་མི་གི་མིང་ཚིག་ཚུ་ང་བཅས་རྫོང་ཁ་ནང་ལག་ལེན་འཐབ་མ་བཏུབ་ཨིན་ན་ཟེར་བ་ཅིན་དེ་སྦེ་མེན། ད་ང་བཅས་ར་གི་ཏེ་རྫོང་ཁ་འདི་གཞི་ཆོས་སྐད་ལུ་བཅོས་བཅོསཔ་འབད་ནི་འདི་གིས་ཏེ་ཆོས་སྐད་ཀྱི་མིང་ཚིག་ལེ་ཤ་ང་བཅས་རྫོང་ཁ་ནང་ལུ་ལག་ལེན་འཐབ་ཨིན་པས། ད་ཨ་ནི་འབད་ནི་འདི་གིས་ར་ལག་ལེན་འཐབ་པའི་གི་གནས་སྐབས་ལུ་གནས་སྐབས་དང་འཁྲིལ་ཏེ་ལག་ལེན་མ་འཐབ། གནས་སྟངས་དང་འཁྲིལ་ཏེ་ལག་ལེན་མ་འཐབ་པར་ལག་ལེན་མངམ་སྦེ་འཐབ་ཡར་སོང་པ་ཅིན་ཝའི་ཨ་ནི་རྫོང་ཁ་མེན་པས་ཟེར་མི་གིས་ཁ་བཏང་མི་འདི་ར་ཨ་ནི་ཨིན་མས། ད་ཨ་ནི་འབད་ནི་འདི་གིས་ཆོས་སྐད་འདི་ཆོས་སྐད་སྦེ་ར་བཞག། རྫོང་ཁ་འདི་རྫོང་ཁ་སྦེ་ར་སྟོན་དགོཔ་འདི་གནམ་མེད་ས་མེད་ཁག་ཆེ། ང་བཅས་ར་གི་ལུང་པའི་གི་ངག་ཤེས་ནང་ལུ་སླབ་ཐངས་མ་འདྲཝ་ལེ་ཤ་ར་ཡོད། མིང་ཚིག་མ་འདྲཝ་ལེ་ཤ་ཡོད། ཨ་ནི་ཚུ་ལྷབ་སྟེ་གི་སྦེ་རྫོང་ཁ་ཉག་ཅིག་ནང་སླབ་དགོ་སླབ་ནི་གི་སྦྱང་བ་འབད་དགོཔ་འདི་གནམ་མེད་ས་མེད་ཁག་ཆེ། རྫོང་ཁའི་དབྱངས་གསལ་ཡི་གུའི་རྣམ་གཞག་དང་ཕྲད་རྣམ་དབྱེ་གི་རྣམ་གཞག་ཚུ་ཆོས་སྐད་ཀྱི་དབྱངས་གསལ་གྱི་ཡི་གུའི་རྣམ་གཞག་ལུ་གཞི་བཅོལ་ཏེ་གི་སྦེ་བཟོ་བཟོཝ་ཅིག་ཨིན་ཟེར། དབྱངས་བཞི་དང་གསལ་བྱེད་30ཚུ་ཡོད་སྨོ། ཨ་ནི་ཚུ་ལུ་གཞི་བཞག་སྟེ་གི་སྦེ་བཟོ་བཟོཝ་ཨིན་ཟེར་མས། དེ་འབདཝ་ལས་རྫོང་ཁའི་ཡི་གུ་གི་གྱངས་ཁ་དང་བཟོ་རྣམ་ཕྲད་རྣམ་དབྱེ་གི་འཇུག་པ་མིང་ཚིག་གི་རྣམ་གཞག་ཚུ་ཧ་ལམ་80%དེ་ཅིག་ར་ཆོས་སྐད་དང་ཅོག་འཐདཔ་སྦེ་ཡོདཔ་ཨིན་ཟེར། ཨ་ནི་དེ་སེམས་ཁར་བཞག། དེ་འབདཝ་ད་ལུ་ཆོས་སྐད་ནང་ཡོད་མི་གི་ཕྲད་དང་རྣམ་དབྱེ་ཚུ་ག་ར་རྫོང་ཁ་ནང་འགྱོ་བཏུབ་པས་ག་ཟེར་བ་ཅིན་དེ་སྦེ་འགྱོ་མི་བཏུབ་པས། ད་གཞི་ཆོས་སྐད་ལུ་བཅོལ་བཅོལཝ་འབད་ནི་འདི་གིས་ཆོས་སྐད་ག་ཨིན་མི་འདི་རྫོང་ཁ་ནང་བཙུགས་ཏེ་འབྲི་དགོ་ཟེར་སླབ་པ་ཅིན་རྫོང་ཁ་རྔམ་སི་སྦེ་འགྱོ་མི་འདི་ར་ཨ་ནི་ཨིན་མས། ཨ་ནི་ཚུ་སེམས་ཁར་བཞག། ད་ཡི་གུ་ཚུགས་ཡིག་ཨིན་པ་ཅིན་འདི་ཆོས་སྐད་དང་ང་བཅས་རྫོང་ཁ་གི་འདི་ཧ་ལམ་ཆ་འདྲ་ཨིན། དེ་འབདཝ་ད་ང་བཅས་ར་གི་རྫོང་ཁ་ནང་ལུ་ང་བཅས་ར་གི་འབྲུག་པའི་གི་ཡི་གུ་འདི་སྦྱོར་ཡིག་ཟེར་མི་ཅིག་ལོགས་སུ་སྦེ་ར་ཡོད། ཨིན་སྨོ། ད་ཨ་ནི་ཡི་གུ་འདི་ཏེ་ག་ཏེ་མེད། ང་བཅས་འབྲུག་རྒྱལ་ཁབ་ནང་རྐྱངམ་ཅིག་ར་ཨིན། ང་བཅས་འབྲུག་པའི་ཡི་གུ་འདི་ག་ཅི་ཨིན་ན་ཟེར་བ་ཅིན་སྦྱོར་ཡིག་ཨིན་ཟེར། དེ་འབདཝ་ད་ཕྲད་དང་རྣམ་དབྱེ་འདི་ཚུ་ཧ་ལམ་ཏེ་ག་ར་ཆ་མཚུངས་པ་སྦེ་ར་ཡོད། དེ་འབདཝ་ད་ཆོས་སྐད་ནང་ག་ཨིན་མི་འདི་ར་རྫོང་ཁ་ནང་ལག་ལེན་འཐབ་བཏུབ་ག་ཟེར་བ་ཅིན་དེ་སྦེ་མི་བཏུབ་ཟེར་མི་ཅིག་སེམས་ཁར་བཞག་དགོཔ་འདི་ཁག་ཆེ། ང་བཅས་ར་གི་རྫོང་ཁ་གི་བློ་སླབ་པའི་གི་གནས་སྐབས་འདི་ལུ་ང་བཅས་ར་གི་ངག་ཤེས་དང་འཁྲིལ་བའི་གི་ཕྲད་དང་རྣམ་དབྱེ་ཚུ་ལག་ལེན་འཐབ་ནི་ཡོད། དེ་ཚུ་ཅིག་སློབ་རིམ་མར་གཞི་རིམ་སློབ་གྲྭ་འདི་ཚུ་ནང་སློབ་རིམ་འདི་ཚུ་ནང་སྡོད་པའི་སྐབས་ལས་ར་ལྷབ་ཚར་ཡི། དེ་མེན་རུང་ད་སློབ་རིམ་11པ་དང་12པའི་ནང་ལུ་ཡང་ཏེ་སློབ་དཔོན་གཞན་གྱིས་སློབ་སྟོན་དང་སྤྱོད་འཇུག་འབད་འོང་། དེ་ཚུ་ལུ་བརྟེན་ཏེ་གི་སྦེ་ཁྱེད་ཀྱིས་ལེགས་ཤོམ་སྦེ་ཧ་གོ། དེ་འབདཝ་ལས་ཆོས་སྐད་ལེགས་ཤོམ་སྦེ་ལྷབ་པ་ཅིན་ཆོས་སྐད་དང་རྫོང་ཁ་གཉིས་ཆ་ར་ཤེས་ནི་དང་རྫོང་ཁ་འདི་ལྷབ་པ་ཅིན་ཆོས་སྐད་ཤེས་ནི་ལུ་ཡང་ཕན་ཐོགས་ཡོདཔ་ཨིན་ཟེར། ད་ང་བཅས་ར་གི་འབྲུག་པའི་མི་འདི་ཚུ་ཆོས་སྐད་ག་ཅི་སྦེ་ལྷབ་དགོཔ་སྨོ་ཟེར་བ་ཅིན་ད་ང་བཅས་ར་ནང་པའི་གི་དཔེ་ཆ་ནང་པའི་གི་ཆོས་འདི་ཚུ་ག་ར་ཆོས་སྐད་ནང་ཨིན་མས། ད་ཆོས་སྐད་ཨ་ཙི་ཅིག་མ་ཤེས་པ་ཅིན་ཨ་ནི་དཔེ་ཆ་ཚུ་ལྷབ་ད་ལུ་གོ་བ་ང་བཅས་ཧ་མི་གོ་ནི་མས་པ། ཨ་ནི་ཆོས་སྐད་ཀྱི་ནང་པའི་ཆོས་ཀྱི་དོན་དག་ཚུ་རང་གིས་ཧ་གོ་ནི་གི་དོན་ལུ་ང་བཅས་ཀྱིས་ཆོས་སྐད་ལྷབ་དགོ་པའི་རྒྱུ་མཚན་ངོ་མ་འདི་ར་ཨ་ནི་ཨིན། ཏེ་པ་ཆོས་སྐད་ལྷབ་སྟེ་གི་སྦེ་ཆོས་སྐད་སླབ་ནི་ཨིན་ན་ཟེར་བ་ཅིན་དེ་སྦེ་མེན་པས། ཆོས་སྐད་ནང་ཡོད་མི་གི་མིང་ཚིག་གི་གོ་དོན་ཚུ་ཧ་གོ་ནི། དེ་ལས་ང་བཅས་ར་གི་རྫོང་ཁ་གི་མིང་ཚིག་འདི་ཚུ་གསར་རྩོམ་འབད་བའི་གི་སྐབས་སུ་ལུ་ཡང་གཞི་ཆོས་སྐད་ལུ་བཅོལ་ཏེ་གི་སྦེ་འབད་དགོ་པའི་ལེ་ཤ་ར་འདུག། ད་ཨ་ནི་འབད་ནི་འདི་གིས་ཆོས་སྐད་ཨ་ཙི་ཧ་མ་གོ་བ་ཅིན་ཐབས་ཆག་པའི་གི་གཞི་ལུ་འགྱོ་ནི་ཨིན་མས། དེ་འབད་ནི་འདི་གིས་ཆོས་སྐད་ལྷབ་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་མི་ཅིག་ཁྱེད་སློབ་ཕྲུག་ཚུ་གིས་སེམས་ཁར་བཞག། ད་ཆོས་སྐད་ག་ཅི་སྦེ་ཤེས་དགོཔ་སྨོ་ཟེར་བའི་སྐབས་སུ་ད་ཁྱེད་ཀྱིས་མནོ་དོ་ང་བཅས་ར་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ང་བཅས་ར་གི་རྒྱལ་ཡོངས་ཀྱི་སྐད་ཡིག་འདི་རྫོང་ཁ་ཨིན། ཆོས་སྐད་ག་ཅི་སྦེ་ཤེས་དགོཔ་ཨིན་ན་ཟེར་བའི་གི་མནོ་བསམ་ཅིག་ཡོདཔ་བཟུམ་ཅིག་འབད་བ་ཅིན་ཏེ་ནཱ་ལས་མར་དག་པ་ཅིག་བཀོད་དེ་ཡོད། ནང་པའི་ཆོས་ཀྱི་རྩོམ་རིག་ཚུ་ག་ར་ཆོས་སྐད་ནང་བྲིས་ཡོདཔ་ལས་བརྟེན་ཏེ་སྦེ་ཨ་ནི་ཆོས་སྐད་ལྷབ་པའི་གི་སྐབས་སུ་རྫོང་ཁ་གི་ཐོག་ལུ་ལེགས་ཤོམ་སྦེ་ཧ་གོ་ཐབས་ལུ་ཆོས་སྐད་ཤེས་དགོཔ་ཨིན་ཟེར་མི་ཅིག་སེམས་ཁར་བཞག། གཉིས་པ་འབྲུག་གི་སྐད་ཡིག་དང་བྱུང་རབས་ རིག་གཞུང་དང་འབྲེལ་བའི་གི་རྩོམ་རིག་མང་ཤོས་ཆོས་སྐད་ཀྱི་དཔེ་དེབ་ཐོག་ལུ་ཡོདཔ་ལས་ཟེར། དང་ཕུ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་གི་མཁས་པ་མང་ཤོས་ཅིག་དཔེ་ཆ་ལྷབ་པར་རྒྱ་ལུ་འགྱོ་ནུག། བོད་ལུ་འགྱོ་ནུག། ཨ་ནི་དཔེ་ཆ་ལྷབ་པའི་གི་གནས་སྐབས་འདི་ནང་ལུ་ག་ར་ཆོས་སྐད་ནང་ལྷབ་ནུག། ཆོས་སྐད་ནང་ལྷབ་ནི་འདི་གིས་རྒྱལ་ཁབ་ནང་ལུ་ཡིག་ཆ་འདི་ཚུ་རྩོམ་སྒྲིག་འབད་བའི་གི་གནས་སྐབས་འདི་ནང་ལུ་ཚིག་མང་ཤོས་ཆོས་སྐད་ནང་ཚུད་སོ་ནུག། ཨ་ནི་ཆོས་སྐད་ནང་ཚུད་མི་གི་ཚིག་འདི་ཚུ་ང་བཅས་ར་གིས་ཧ་གོ་ནི་གི་དོན་ལུ་ཆོས་སྐད་འདི་གནམ་མེད་ས་མེད་ཁག་ཆེ་ཟེར་མི་ཅིག་སེམས་ཁར་བཞག། མིང་ཚིག་གསར་བཟོའི་སྐབས་ཆོས་སྐད་ཀྱི་གོ་དོན་ཚུ་བལྟ་དགོཔ་ཡོད་ཟེར། ད་ང་བཅས་ར་གི་རྒྱལ་ཁབ་ནང་ལུ་ཅ་དངུལ་གསརཔ་ཐོན། ལམ་ལུགས་གསརཔ་ཐོན། དུས་དང་འཁྲིལ་ཏེ་འཛམ་གླིང་གཅིག་གྱུར་གྱི་ལམ་ལུགས་དང་འཁྲིལ་ཏེ་སྦེ་གི་ལཱ་རེ་འབད་དགོཔ་ཐོན་འབད་བའི་སྐབས་སུ་མིང་ཚིག་གསརཔ་བཟོ་དགོཔ་ཡོད། བཟོ་བའི་གི་གནས་སྐབས་ནང་ལུ་གཞི་ཆོས་སྐད་ལུ་བཅོལ་ཏེ་གི་སྦེ་འབད་དགོཔ་ཡོད། ཨ་ནི་གི་དོན་ལུ་ཏེ་ཤེས་དགོ། ཆོས་སྐད་འདི་ཁག་ཆེ་ཟེར་མི་སེམས་ཁར་བཞག། རྩོམ་རྐྱབ་པའི་སྐབས་ཆོས་སྐད་ཀྱི་རྒྱབ་རྟེན་ཡོད་པ་ཅིན་ཁེ་ཕན་ཡོད་ཟེར་མས། ང་བཅས་ར་རྩོམ་རྐྱབ་པའི་སྐབས་ཚིགས་བཅད་ཚིགས་བཅད་སྦེ་རྩོམ་རྐྱབ་པའི་སྐབས་ཆོས་སྐད་ཀྱི་རྒྱབ་རྟེན་སྙན་ངག་དང་མངོན་བརྗོད་ཚུ་ཡོདཔ་བཟུམ་ཅིག་འབད་བ་ཅིན་ཧ་གོཝ་བཟུམ་ཅིག་འབད་བ་ཅིན་དེ་ལས་རྩོམ་འདི་ཧན་ཏོང་ཏོ་སྦེ་ཐོན་ནི་གི་ཁེ་ཕན་སྦོམ་ཡོད་ཟེར། ཨ་ནི་འབད་ནི་དེ་གིས་ཆོས་སྐད་འདི་ཤེས་དགོཔ་འདི་ཁག་ཆེ་ཟེར། ད་ཨ་ནཱ་ལུ་ཆོས་སྐད་དང་རྫོང་ཁའི་ཕྲད་གནམ་མེད་ཀྱི་ཁྱད་པར་ཅིག་ནཱ་ལུ་དཔེ་སྦེ་དཔེ་ཙམ་ཅིག་སྦེ་བཀོད་པས། ཏེ་ཨ་ནེམ་ཅིག་ར་ཨིན་ན་ཟེར་མནོ་བ་ཅིན་དེ་སྦེ་མེན། དེ་ལས་ལྷག་སྟེ་གི་སྦེ་ལེ་ཤ་ར་ཡོད། ཁྱོད་ར་ཚུ་གིས་དབྱེ་བ་དཔྱད་དགོཔ་འདི་གནམ་མེད་ས་མེད་ཁག་ཆེ། ཁྱོད་ར་ཚུ་གི་སློབ་དེབ་ནང་ཡང་ཡོདཔ་འོང་། མེད་དེ་འབད་རུང་ཏེ་སློབ་གྲྭ་ནང་ལུ་རང་སོ་སོ་གི་སློབ་དཔོན་ཚུ་ལུ་དྲིས་སྦེ་ལྷབ་དགོཔ་འདི་ཁག་ཆེ། ད་ཕྲད་གནམ་མེད་ཆོས་སྐད་རྫོང་ཁ་དྲན་གསོ་ཟེར་ཡ་དོན་ཚན་བཞི་བཀོད་དེ་ཡོད། ད་ནཱ་ལུ་སླར་བསྡུ་བཟུམ་ཅིག་ལུ་ཆ་བཞག་པ་ཅིན་ཆོས་སྐད་ཀྱི་ཐོག་ལུ་གོ་ངོ་དོ་ནོ་བོ་མོ་འོ་རོ་ལོ་སོ་ཏོ་ཟེར་ཕྲད་ཨ་ནེམ་ཅིག་འདུག། ཕྲད་11འདུག། ཏེ་11ག་ར་རྫོང་ཁ་ནང་ལུ་འགྱོ་བཏུབ་པས་ག་ཟེར་བ་ཅིན་འགྱོ་མི་བཏུབ་པས། རྫོང་ཁ་ནང་ལུ་གོ་དོ་ནོ་འོ་སོ་འགྱོཝ་མས། དེ་ཚུ་ག་ར་དེ་སྦེ་ག་ནོ་སྦེ་འགྱོ་ནི་ན་བཙུགས་ནི་ན་ཟེར་བ་ཅིན་དེ་སྦེ་མེན་པས། དེ་ཚུ་རྗེས་འཇུག་དང་འཁྲིལ་ཏེ་བཙུགས་དགོ་པས། དེ་ལས་རྗེས་འཇུག་དང་སྦྱོར་ཐངས་འདི་མི་འདྲ་ཟེར་དྲན་གསོ་ནང་ལུ་བལྟཝ་བཟུམ་ཅིག་འབད་བ་ཅིན། དེ་ལས་ད་ལ་དོན་བཟུམ་ཅིག་ལུ་ཆ་བཞག་པ་ཅིན་ཆོས་སྐད་ནང་ལུ་ལ་དོན་གྱི་ཕྲད་བདུན་ཡོད། སུ་ར་རུ་དུ་ཏུ་ན་ལ་ཟེར་ལ་དོན་གྱི་ཕྲད་བདུན། འདི་བདུན་ཆ་ར་རྫོང་ཁ་གི་སྐབས་སུ་ལག་ལེན་འཐབ་བཏུབ་པས་ག་ཟེར་བ་ཅིན་མི་བཏུབ་པས། རྫོང་ཁ་གི་སྐབས་སུ་ན་ར་ལུ་གུ་སུ་ཟེར་ཨ་ནེམ་ཅིག་ལ་འདི་ཨ་ནི་ལྔ་བོ་ལ་འདི་ལག་ལེན་འཐབ་མི་བཏུབ་པས། དེ་ཚུ་ལ་ལུ་ཅིག་བ་བ་ཅ་ཅིག་ཕྲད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 ་མ་གཏོགས་དོན་ཨ་རྟག་ར་ལག་ལེན་འཐབ་མི་བཏུབ། རྗེས་འཇུག་དང་སྦྱོར་ཐངས་འདི་མི་འདྲ་ཟེར་དྲན་གསོ་བཀོད་ནུག། འབྲེལ་སྒྲ་བཟུམ་ཅིག་ཆ་བཞག་པ་ཅིན་གི་ཀྱི་གི་ཡི་ཡི་འདི་ཅོག་ར་གཅིག་པས། རྫོང་ཁ་ནང་དེ་སྦེ་ར་ལག་ལེན་འཐབ་དགོ་པས། བྱེད་སྒྲ་བཟུམ་ཅིག་བཞག་སྟེ་འབད་རུང་བྱེད་སྒྲ་ནང་ལུ་ཕྲད་ཅོག་ར་གཅིག་མ་འདྲ་མི་འདི་ག་ཅི་ཡོད་ཟེར་བ་ཅིན་རྗེས་འཇུག་ས་ཡོད། ད་ཆོས་སྐད་ཀྱི་ཐོག་སླབ་བཟུམ་ཅིག་འབད་བ་ཅིན་གིས་ཀྱིས་གིས་ཡིས་ཡིས་ཟེར་སླབ་དགོ་པས། འདི་སླབ་དགོ་མི་འདི་ཕར་བྱེད་སྒྲ་ནང་ལུ་རྗེས་འཇུག་ས་ཡོད་ཟེར་ཧ་གོ་ནི་དོན་ལུ་མས། དེ་འབདཝ་ད་ལུ་བློ་སླབ་པའི་གནས་སྐབས་འདི་ནང་ལུ་རྟ་གིས་བསད་ད་ནུག་ཟེར་སླབ་ནི་ཡོད་ག་ཟེར་བ་ཅིན་དེ་སྦེ་སླབ་ནུག། ཁྱོད་ཀྱིས་འབད་ནུག་མེན་ན་ཟེར་སླབ་ནི་མེད། ཨིན་སྨོ། ཕྲད་ཀྱི་རྗེས་འཇུག་འདི་འབྲི་བའི་གི་གནས་སྐབས་འདི་ནང་འབྲི་དགོ། བརྗོད་སྒྲ་སླབ་པའི་གི་གནས་སྐབས་འདི་ནང་ལུ་གི་ཟེར་བའི་གི་སྒྲ་འདི་ཐོན་ནི་མ་གཏོགས་སྒྲ་སོ་སོ་ཐོན་དགོཔ་མིན་འདུག། སྒྲ་སོ་སོ་ཐོན་ཏེ་སླབ་བཟུམ་ཅིག་འབད་བ་ཅིན་འདི་རྫོང་ཁ་མ་དག་པའི་གྲངས་སུ་བརྩི་འོང་། དེ་འབདཝ་ད་ལུ་འདི་ཡིག་ཐོག་ལུ་བཀོད་པའི་གི་གནས་སྐབས་འདི་ནང་ལུ་ཏེ་བརྡ་གཞུང་ནང་ལུ་ག་དེ་སྦེ་འདུག། སུམ་རྟགས་ནང་ལུ་ག་དེ་སྦེ་འདུག། འདི་གི་ལམ་ལུགས་དང་འཁྲིལ་ཏེ་རྗེས་འཇུག་གི་ཐོབ་ཐང་དང་འཁྲིལ་ཏེ་བཀོད་ནི་མ་གཏོགས་ག་ནོ་སྦེ་བཀོད་ནི་མེད། ཨ་ནི་སེམས་ཁར་བཞག། ག་ཅི་སྦེ་ཟེར་བ་ཅིན་བྱེད་སྒྲ་དང་འབྲེལ་སྒྲ་འདི་ང་བཅས་ར་རྫོང་ཁ་སླབ་པའི་གི་གནས་སྐབས་འདི་ནང་ལུ་ལེ་ཤ་ལག་ལེན་འཐབ་དགོ། རྫོང་ཁ་ནང་ལུ་འབྲེལ་སྒྲ་དང་བྱེད་སྒྲ་འདི་ལག་ལེན་འཐབ་དགོ་ཡོད་ནི་འདི་གིས་འདི་གཉིས་ཀྱི་རྗེས་འཇུག་ག་ཅི་གི་མཐའ་མ་ཕྲད་ག་ཅི་འདི་འཇུགཔ་ཨིན་ན་ཐོབ་ཐང་ཐོབ་ལམ་ཚུ་ཁྱེད་སློབ་ཕྲུག་ཚུ་གིས་ལེགས་ཤོམ་སྦེ་དབྱེ་བ་ཕྱེ་སྟེ་ཧ་གོ་དགོཔ་འདི་གནམ་མེད་ས་མེད་ཁག་ཆེ། དེ་ལས་ལྷག་བཅས་བཟུམ་ཅིག་ལུ་བཞག་པ་ཅིན་ཆོས་སྐད་ནང་འབད་བ་ཅིན་ཏེ་ཏེ་དེ་ཟེར་གསུམ་ར་ཨིན་མས། རྫོང་ཁ་ནང་ལུ་འབད་བ་ཅིན་ཏེ་ཏེ་དེ་འབད་ཟེར་བཞི་སྦེ་ལག་ལེན་འཐབ་ཨིན་མས། དེ་ལས་ཏེ་ལ་ལུ་ཅིག་ནང་ལུ་ཞིམ་ལས་ཟེར་མི་འདི་ལག་ལེན་འཐབ་ནི་ཡོད། དཔེར་ན་ལྟོ་ཟ་ཞིམ་ལས། ལྟོ་ཟ་འབད། ལྟོ་ཟ་སྟེ་ཟེར། དེ་འབདཝ་ད་ལྟོ་ཟ་སྟེ་ཟེར་ཏེ་གི་སྒྲ་འདི་གནམ་མེད་ས་མེད་ཤུགས་སྦེ་བཏོན་ད་པ་ཅིན་ཏེ་རྫོང་ཁ་མ་དག་པ་སྦེ་འགྱོ་ནི་གི་ཉེན་ཁ་ཡོད། ཨ་ནི་ཚུ་རང་གིས་དབྱེ་བ་ཕྱེ་དགོཔ་འདི་གནམ་མེད་ས་མེད་ཁག་ཆེ། དྲན་གསོ་ནང་ཆ་བཞག་པ་ཅིན་འབད་རྗེས་འཇུག་ག་ར་ལུ་འཇུག་བཏུབ་ཟེར་མས། ད་འབད་འདི་ཨིན་པ་ཅིན་རྗེས་འཇུག་ཨ་ནི་གི་མཐའ་མ་ལུ་ས་པ་ད་པ་བ་ནི་བོ་སྦེ་བཙུགས་དགོ་ཟེར་མི་འདི་མིན་འདུག། རྗེས་འཇུག་ག་ར་གི་མཐའ་མ་ཅོག་ར་གཅིག་སྦེ་འཇུག་བཏུབ་ཟེར་མི་འདི་ཁྱེད་སློབ་ཕྲུག་ཚུ་གིས་སེམས་ཁར་བཞག། ཆོས་སྐད་ཀྱི་ལྷག་བཅས་ཀྱི་ཕྲད་ཏེ་ཏེ་དེ་གི་ཚབ་མ་འབད་དེ་བཙུགས་རུང་བཏུབ་ཟེར་མི་ཅིག། འབད་དེ་རྗེས་འཇུག་གི་ཐོབ་ཐང་མེད། ག་ར་ནང་བཙུགས་རུང་འགྱོ་བཏུབ་ཟེར་མི་ཅིག་སེམས་ཁར་བཞག། ད་རྒྱན་སྡུད་ལུ་ཆ་བཞག་བཟུམ་ཅིག་འབད་བ་ཅིན་ཅང་འང་ཡང་འདི་ཆོས་སྐད་ཀྱི་ཕྲད་ཨིན་མས། ད་རྫོང་ཁ་ནང་ལུ་འདི་མེན་པས། རྫོང་ཁ་ནང་ལུ་ག་ཅི་བཙུགས་དགོ་པས་ཟེར་བ་ཅིན་ཡང་རང་རུང་ཟེར་ཨ་ནི་གསུམ། ཏེ་རྗེས་འཇུག་དང་སྦྱོར་ཐངས་འདི་ཚུ་ཡང་མི་འདྲ་ཟེར་མི་ད་ལྟོ་ནཱ་ལུ་དཔེ་ཙམ་ཅིག་སྦེ་བཀོད་པས། ཆོས་སྐད་ནང་ག་ཨིན་མི་འདི་རྫོང་ཁ་ནང་འཇུག་བཏུབ་པས་ག་ཟེར་བ་ཅིན་དེ་སྦེ་འཇུག་མི་བཏུབ་ཟེར་སློབ་ཕྲུག་ཆ་ཁྱབ་ལུ་ཁྱེད་ཆ་ཁྱབ་ལུ་དཔེ་ཅིག་སྦེ་བཀོད་བཞག་པས། ད་ཆོས་སྐད་ཀྱི་ནང་ལུ་ ར་བཏགས་འདི་ཚུ་རྫོང་ཁ་ནང་ལུ་ཡ་བཏགས་ལུ་བསྒྱུར་ཏེ་སླབ་དགོཔ་ལེ་ཤ་ར་ཡོད། ད་དཔེར་ན་སྐྲ་དཀར་ཟེར་བ་ཅིན་རྫོང་ཁ་ནང་ལུ་སྐྱ་ཀ་ཟེར་སྦེ་སྨོ་ཤིག། ད་སྐྲ་ཟེར་མི་འདི་ཆོས་སྐད་ཨིན་མས། རྫོང་ཁ་ནང་ལུ་ར་བཏགས་འདི་ཡ་བཏགས་ལུ་བཟོ་སྟེ་གི་སྦེ་སྐྱ་ཟེར། སྐྱ་ཟེར་སླབ་ནི་མི་འོང་མས། ད་རུང་མང་ཤོས་ཀྱིས་ར་སྐྱ་ཟེར་སླབ་ཨིན་མས། ཁ་ཙ་ང་སྐྱ་བཏོག་སྡོད་པ་གི་ཤིང་ཁ་ལུ་སྐྱ་ཅིག་འདུག་ཟེར་བ་ཅིན་དོན་དག་ག་ཅི་སྟོནམ་ཨིན་མས། དོན་དག་ར་མིན་ནུག། དེ་ནང་ལུ་ང་སྐྱ་འཐུང་སྦེ་སྡོད་པ་ནམ་མཁའ་ལས་བྱ་ཅིག་འཕུར་དོ་ཟེར་ཨིན་སྨོ་ཤིག། ཏེ་ཅོག་ར་གཅིག་སྦེ་བརྗོད་སྒྲ་འདི་ཚུ་དབྱེ་བ་མ་ཕྱེ་བར་སླབ་ད་པ་ཅིན་དོན་དག་མི་ཐོན་ནི་མས་པ། ད་ཨ་ནི་འབད་ནི་འདི་གིས་དབྱེ་བ་ཕྱེ་དགོཔ་འདི་གནམ་མེད་ས་མེད་ཁག་ཆེ། གྲངས་ཟེར་བ་ཅིན་རྫོང་ཁ་ནང་ལུ་གྱངས་ཁ་ཨིན་མས། གྲངས་ཁ་ཟེར་མི་སླབ་པས། གྱངས་ཁ་ཟེར། སྤྲེལ་ཟེར་བ་ཅིན་རྫོང་ཁ་ནང་ལུ་སྤྲེའུ་ཨིན་མས། ཏེ་མ་པ་ཁྱེད་ཀྱིས་སེམས་ཁར་བཞག་དགོཔ་འདི་ཆོས་སྐད་ཀྱི་ར་བཏགས་འདི་རྫོང་ཁ་ནང་ལུ་ཡ་བཏགས་ལུ་བསྒྱུར་ཏེ་སླབ་དགོ་ཟེར་མི་སེམས་ཁར་བཞག་དགོཔ་ཨིན། ཏེ་དཔེར་ན་སྒོ་འབྲེལ་ཟེར་བ་ཅིན་སྒོ་འབྱེད་ཟེར། བཀྲག་མདངས་ཟེར་བ་ཅིན་ལྕགས་ཟེར། རྡུལ་སྤྲུགས་ཟེར་བ་ཅིན་ཐལཝ་སྤྲུག་ཟེར། བྲག་རི་ཟེར་བ་ཅིན་བྱག་ཟེར། བྲོས་སོང་ཟེར་བ་ཅིན་བྱོག་འགྱོ་ཟེར། མ་ཎི་བགྲང་ཟེར་བ་ཅིན་མ་ཎི་བགྱང་ཟེར། ཆོས་སྐད་ཀྱི་ར་བཏགས་འདི་རྫོང་ཁ་གི་ཡ་བཏགས་ནང་ལུ་བསྒྱུར་ཏེ་སླབ་དགོ་པའི་གི་བརྗོད་སྒྲ་བཏུབ་ག། ཏེ་ལ་ལུ་ཅིག་ནང་ལུ་ཅ་ཆ་ཇ་ཟེར་སླབ་དགོ། ལ་ལུ་ཅིག་ནང་ལུ་པྱ་ཕྱ་བྱ་ཟེར་སླབ་དགོ། ཡ་མཆུ་མ་མཆུ་བཙུམ་སྟེ་སླབ་དགོ། བཙུམ་སྟེ་སླབ་མ་དགོ། བརྗོད་སྒྲ་གི་རྣམ་གཞག་གི་སྐབས་སུ་ལུ་ཁྱེད་ཀྱིས་དབྱེ་བ་ཕྱེ་སྟེ་སླབ་སླབ་འོང་། ཨ་ནི་ལེགས་ཤོམ་སྦེ་ཤེསཔ་བཟུམ་ཅིག་འབད་བ་ཅིན་དཀའ་ངལ་ག་ནི་ཡང་མེད། བརྗོད་སྒྲ་འདི་དག་ཏོག་ཏོ་སྦེ་སླབ་ཚུགས། ད་ད་རེས་ཀྱི་སློབ་སྟོན་འདི་མཇུག་ལུ་ལྷོད་པས། ད་སྦྱོང་ལ་དང་པ་འདི་འོག་གི་བརྗོད་སྒྲ་གཅིག་པའི་གི་མིང་ཚིག་ཚུ་གི་གོ་དོན་འཚོལ་ཟེར། ཨ་ནི་ཐོ་བཀོད་འབད་དགོ་པས། ད་ཁྱེད་ཀྱིས་ཡང་ཅིན་འགྲུལ་འཕྲིན་ནང་ལུ་པར་བཏབ། ཡང་ཅིན་ལགཔ་མགྱོགས་དྲགས་ཡོད་པ་ཅིན་བྲི་དགོ་ནི་མས། དགུ་འབད་མི་ཅིག་ཡོད། དང་པམ་འདི་དང་པ་གཉིས་པ་གསུམ་པ་འདི་བརྗོད་སྒྲ་ཅོག་ར་གཅིག་པས། བླ་བླ་བླ་ཟེར། དེ་གི་གོ་བ་ག་ཅི་ཨིན་ན་གོ་བ་འཚོལ་ཏེ་བྲི་དགོ་ནི་མས། བཞི་ལྔ་དྲུག་འདི་བཞི་པ་ལྔ་པ་དྲུག་པ་འདི་བརྗོད་སྒྲ་ཅོག་ར་གཅིག། ཡི་གུ་སྡེབ་མི་འདྲ། འབྲི་འབྲི་འབྲི་ཟེར། ཨ་ནི་གསུམ་གྱིས་ཏེ་དོན་དག་ག་ཅི་སླབ་ཨིན་ན་འཚོལ་དགོ་ནི་མས། དེ་ལས་བདུན་པ་བརྒྱད་པ་དགུ་པ་འདི་བརྗོད་སྒྲ་ཅོག་ར་གཅིག། ཡི་གུ་སྡེབ་མི་འདྲ། དེ་གི་གོ་དོན་འཚོལ་དགོ་པས། རྒྱན་རྒྱན་རྒྱན་ཟེར་སླབ་ད་ལུ་བརྗོད་སྒྲ་ཅོག་ར་གཅིག། ཡི་གུ་སྡེབ་མི་འདྲ། ཨ་ནི་དགུ་འདི་ཁྱེད་ཀྱིས་ཕབ་ལེན་འབད་ད་འོང་སྨོ་ཤིག། ད་དྲ་ཤོབ་ད་འོང་། ད་ལྟོ་གི་ངེ་གི་སློབ་སྟོན་འདི་མཇུག་བསྡུ་ཚརཝ་ཅིག་ཁྱེད་ཨ་ནི་དགུ་འདི་ཏེ་དོན་དག་འཚོལ་དགོ། དོན་དག་འཚོལ་ཏེ་གི་སྦེ་ཐོ་བཀོད་འབད་དགོཔ་འདི་གནམ་མེད་ས་མེད་ཁག་ཆེ། ད་གཉིས་པ་འདི་ཆོས་སྐད་ནང་ར་བཏགས་ཨིན་རུང་རྫོང་ཁ་ནང་ཡ་བཏགས་ལུ་བསྒྱུར་འགྱོ་དགོ་པའི་གི་མིང་ཚིག་ལྔ་འཚོལ་ཏེ་བྲིས་ཟེར། ཏེ་དཔེར་ན་ད་ཅི་ཡང་གོང་ལུ་སྟོན་པ་འདི་སྨོ་ཤིག། ཆོས་སྐད་ནང་ལུ་ས་ཀ་བཏགས་སྐ་ཀ་ར་བཏགས་སྐྲ་ཟེར་ཡོད་པ་ཅིན་ཨ་ནི་སྐྲ་འདི་ཡ་བཏགས་ལུ་བཟོ་དོ། རྫོང་ཁ་ནང་ལུ་ས་ཀ་བཏགས་སྐ་ཀ་ཡ་བཏགས་སྐྱ་ཟེར་འགྱོ། ཨ་ནི་བཟུམ་གྱི་མིང་ཚིག་ལྔ་འཚོལ་ཏེ་བྲིས་ཟེར། ད་ད་རེས་ཀྱི་སློབ་སྟོན་འདི་ཨ་ནི་ཅིག་སྦེ་མཇུག་བསྡུ་ཡི། ཏེ་ཁྱེད་ག་ར་གིས་ལེགས་ཤོམ་སྦེ་ཧ་གོ་གོ་འོང་ཟེར་མནོ་བའི་གི་རེ་བ་ཡོད། ཏེ་ག་དེམ་ཅིག་སྦེ་ང་གིས་ནཱ་ལས་མར་སློབ་སྟོན་འབདཝ་ད་ལུ་སེམས་ཁ་ལུ་དོགས་པ་རེ་ཆགས་ཆགསཔ་ཡོདཔ་བཟུམ་ཅིག་འབད་བ་ཅིན་ཏེ་རྫོང་ཁ་མཁས་མི་ལེ་ཤ་ཡོད། དེ་ཚུ་ལུ་དྲིས། དེ་མེན་ཏེ་འབད་རུང་རང་རང་སོ་སོའི་སློབ་གྲྭ་ནང་ལུ་ཁྱོད་ར་ཚུ་གི་སློབ་ཁང་ནང་གི་སློབ་དཔོན་ཡོད། ཨ་ནི་ཚུ་སློབ་དཔོན་ཚུ་ལུ་དྲིས་སྦེ་སྦེ་སེམས་ཀྱི་དོགས་པ་འདི་ག་ར་མེདཔ་སྦེ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་སླབ་ནི་སྦེ་ཨིན། བཀའ་དྲིན་ཆེ།